ດັງເນາະ ບາດນີ້ເນາະ. ເປີດສຽງບໍ່? ເປີດສຽງດູ. ຕົວນີ້ບໍ່ ເບິ່ງຕົວໃດ ເອົາອີກແລ້ວ ຫຳຫ້ຽນອີກແລ້ວ. ພາກັນທຳວັດໃສ່ອັນນີ້ຢູ່ບໍ່ຊັ້ນ? ໄປໂຍກເບິ່ງກໍດູ ມັນມີປັກສຽບບໍ່? ເຮົາຄ່ອຍໆເອົາກໍໄດ້ເດ້. ໄປເບິ່ງປັກກັນເດີ. ເອົາຕົວໃດ? ເອົາເບິ່ງດູ. ເອົາໂຄວິດພໍໃສ່ ຕົວທີ່ພໍໃສ່ມັນດັງເລີຍ. ເອົາຕົວໄມ້ມັນມາກໍໄດ້ຕົວະ. ປິດເປີດໄມ ປິດເປີດໄມ ປິດແລ້ວເປີດໄມກ່ອນ. ປິດຕົວນັ້ນນຳ. ບໍ່ໄດ້ຖອດອີ່ຫຍັງມັນຕົວະ ມີຜູ້ໃດຖອດອີ່ຫຍັງມັນຢູ່. ຕົວນີ້ໃຊ້ຢູ່ແມ່ນບໍ່? ອ້າວ ດຽວ ໂອ້ຍ ພວກຂີ້ຫ້ຽນນີ້ ບໍ່ຈັກເບິ່ງ ຕວດເບິ່ງອີ່ຫຍັງ. ໃສເດ ຄົນຜູ້ໜຶ່ງມັນບໍ່ມາບໍ່? ໄປທາງໃດ? ເທິງຂີ້ທູດພ້ອມ ອັນຫ່ານັ້ນນະຄັບ. ຖ້າຜູ້ໃດເຫັນໂທດ ເຫັນທຸກໃນການເກີດ ແລ້ວກະເລັ່ງຂົນຂວາຍໃສ່ຕົວເອງເອົາ. ພວກເຮົາເກີດມານີ້ ເປັນເບິດທຸກຢ່າງມາພໍແຮງລະ ບໍ່ແມ່ນເປັນແຕ່ຄົນຕອນນີ້ດອກ. ເຄີຍເປັນມະນຸດຕ່າງດາວມາເບິດຄືກັນລະ ຢູ່ນີ້ກໍເລີຍ. ບໍ່ວ່າຊິຢູ່ໃນອຸດຕະລະກຸລຸທະວີບ, ປຸບເພວິເທຫະທະວີບ, ອະມອນໂກຍານະທະວີບ, ຊົມພູທະວີບ, ສະຫຼັບປັບປ່ຽນກັນໄປປ່ຽນກັນມາ, ວຽນວ່າຍແຕເກີດ ຕາມຄວາມຄິດໃນຊົ່ວຂະນະຈິດສຸດທ້າຍ. ບາງທີໄດ້ຍິນໄດ້ຟັງເລື່ອງໂລກຂອງອຸດຕະລະກຸລຸທະວີບ ວ່າມີຄວາມສຸກແບບນີ້ ແບບບໍ່ເຈັບບໍ່ປ່ວຍເດ້ນະ, ມີຄວາມສວຍງາມຢູ່ຕະຫຼອດ, ອາຍຸຍືນ, ເຖິງເວລາຕາຍກໍຕາຍໂລດຈັ່ງຊີ້. ມີຄວາມຄິດ ເອີຍ ກູຢາກໄປເກີດເດ້, ເຊືອກຕາຍໃນຂະນະນັ້ນຊ້ຳ ໄປອີ່ຫຼີເດ້. ນັ້ນແຫຼະ. ໃນສະໄໝໜຶ່ງ ຄືພະພຸດທະເຈົ້າຂອງເຮົານັ້ນ ເກີດກັບພະພຸດທະທີປັງກອນ ກໍຄືເປັນສຸເມທະດາບົດ ແລ້ວກໍສົມເດັດແມ່ພິມພານີ້ກໍຄືນາງສຸມິດຕາ ຈັ່ງຊີ້. ຫຼັງຈາກນັ້ນເຂົາເຈົ້າບຳເພັນບາລະມີຄວາມດີມານຳກັນແລ້ວ ກໍໄປເກີດແຍກໃຜແຍກມັນຢູ່ດອກ ທີແລກກໍດີ ແຕ່ວ່າດ້ວຍຄວາມປາດຖະໜາຮ່ວມກັນ. ສະທີປັງກອນ ກະຫຼັງຈາກໄດ້ຮັບພຸດທະທຳນາຍນະ ເພິ່ນກໍບວດເປັນລືສີຢູ່ຄືເກົ່າເພິ່ນແຫຼະ ແຕ່ວ່າຕາຍແລ້ວເພິ່ນໄປພົມມະໂລກເດ້ ໄປເກີດພົມມະໂລກ. ສ່ວນນາງພິມພາກໍໄປດຸສິດ ເປັນຈັ່ງຊີ້ນາ. ຫຼັງຈາກນັ້ນກໍມາເກີດຮ່ວມກັນອີກ ເກີດກັບພະພຸດທະເຈົ້າໂກນທັນຍະ ພະພຸດທະເຈົ້າໂກນທັນຍະສຳມາສຳພຸດທະເຈົ້າ ບໍ່ແມ່ນພະອັນຍາໂກນທັນຍະເດ້. ະພຸດທະເຈົ້າໂກນທັນຍະ ສຳມາສຳພຸດທະເຈົ້າ ພະພຸດທະເຈົ້າເຮົາຫຼັງຈາກເກີດໃນພົມມະໂລກມາແລ້ວ ກໍມາເກີດເປັນພະເຈົ້າຈັກກະພັດ ຊື່ວ່າວິຊິຕາວີ ຈັກກະລະ ຈັກກະພັດວິຊິຕາວີ ອາຍຸກໍຍືນ ແລ້ວກະຄວາມສາມາດໃນການຄອງໂລກ ສີ່ໂລກ ຈັກວ່າລະ ນັ້ນແຫຼະ ພະນາງພິມພາກໍມາເກີດເປັນມະເຫສີຂອງໂລກມະນຸດ ແລ້ວກະໃນອຸດຕະລະກຸລຸທະວີບ ກໍເອົາຜູ້ຍິງຜູ້ໜຶ່ງມານຳກັນ ເຫັນບໍ່ ມາເກີດລວມ ມາຈາກອະມອນໂຄຍານະທະວີບໜຶ່ງ ມະເຫສີສອງ ອະມອນໂຄຍານະທະວີບ ມະເຫສີສາມ ປຸບເພວິເທຫະທະວີບ ມະເຫສີສີ່ ຈັ່ງຊີ້ນະ ເອົາມາແຕ່ລະໂລກ ແຕ່ລະໂລກ ນອກນັ້ນກໍເປັນຈຳນວນນັບປະມານບໍ່ໄດ້ ຫຼາຍຢູ່ນະ. ເມື່ອທ່ຽວໃນໂລກມະນຸດ ໝາຍເຖິງເພິ່ນທ່ຽວໃນໂລກມະນຸດ ໃນລະຫວ່າງເຄິ່ງປີ ເຄິ່ງອາຍຸຂອງເພິ່ນ ໃນສະໄໝນັ້ນຊິມີອາຍຸ 80,000 ປີ ໃນ 40,000 ປີນີ້ ຂີ້ຄ້ານຫຼິ້ນຫຍຸ້ງທ່ຽວໃນໂລກມະນຸດພໍລະນະ. ກໍເລີຍໄປທ່ຽວຕາມອະມອນໂຄຍານະທະວີບ ປຸບເພວິເທຫະທະວີບ ແລ້ວກະນັ້ນ ແລ້ວກະນຳມະນຸດຕ່າງໂລກສ່ວນໜຶ່ງ ໃຫ້ມາທ່ຽວໃນໂລກມະນຸດຊົມພູທະວີບ ເຂົ້າໃຈບໍ່? ແລ້ວກໍໄປຕັ້ງເມືອງເປັນເມືອງກຸລຸລາດໃນສະໄໝນັ້ນ ເອົາອີກເມືອງໜຶ່ງກໍມາຕັ້ງໄວ້ ພາເຂົາເຈົ້າມາເປັນກຸ່ມໃຫຍ່ເລີຍເດ້ ເປັນຈຳນວນຫຼາຍ ເປັນຈຳນວນຫຼາຍແສນ ໃນອະມອນກໍຫຼາຍແສນ ອຸດຕະລະກໍຫຼາຍແສນ ປຸບເພວິເທຫະກໍຫຼາຍແສນ ແລ້ວກໍຕັ້ງຢູ່ເປັນກຸ່ມເປັນກຸ່ມ ຕັ້ງບ້ານຕັ້ງເມືອງກັນຂຶ້ນນະ ກໍເພື່ອໃຫ້ເຂົາເຈົ້າໄດ້ ທີແລກກໍນຳມາຢູ່ຕໍ່ໜ້າພະພຸດທະເຈົ້າໂກນທັນຍະຫັ້ນແຫຼະ. ຫຼັງຈາກນັ້ນເພິ່ນເກີດເບື່ອໜ່າຍໃນໂລກມະນຸດ ເພິ່ນກໍເລີຍຂຶ້ນໄປຄອງສະຫວັນ ແບ່ງກັນຄົນລະເຄິ່ງກັບພະອິນ ຢາກກໍ ອາຍຸມັນຍືນຕິ ມື້ໜຶ່ງຢູ່ຫັ້ນມັນກໍເພີນໄປແມ່ນບໍ່? ມັນເພີນໄປເດ້ຊັ້ນ. ບາດນີ້ພວກນີ້ ກໍບໍ່ມີຜູ້ພາກັບໂລກເຈົ້າຂອງແລ້ວ ກໍເລີຍວ່າຂໍໃຫ້ຫາບ້ານຫາເມືອງໃຫ້ ກໍເລີຍເປັນໄປຕັ້ງບ້ານເມືອງ ຢາກວ່າລະ ໄປຕັ້ງບ້ານເມືອງສະໄໝນັ້ນ ເມືອງກຸລຸລາດມັ້ງ ເມືອງທາງອັນລິດສະວີ ຫຼືທາງນັ້ນ ໄປຕັ້ງໄປສາມເມືອງນັ້ນແຫຼະ ກໍເລີຍຊຶມຊາບ ກໍເລີຍຢູ່ຈັ່ງຊີ້ມາເລີຍ. ແລະ ພວກເຮົາອາດຊິມີໜຶ່ງຢູ່ໃນຫັ້ນກໍໄດ້ ຫຼືວ່າພວກເຮົານີ້ເກີດວຽນວ່າຍກັນໄປກັນມາໃນໂລກມະນຸດຄືກັນ ໃນໂລກຕ່າງດາວ ຄົນເຂົ້າໃຈວ່າຕ່າງດາວ ເຮົາເອີ້ນວ່າຕ່າງໂລກ ບໍ່ແມ່ນຕ່າງດາວ ເອີ້ນວ່າຕ່າງໂລກຊະ ພາສາເຮົາ ພາສາໂບລານນັ້ນວ່າ ອຸດຕະລະກຸລຸທະວີບ ຈັ່ງຊີ້ນາ. ນັ້ນແຫຼະ ມາກໍເປັນບ້ານເປັນເມືອງ ແລ້ວກໍເລີຍ ເມື່ອເຂົ້າມາຢູ່ໂລກມະນຸດ ກໍເລີຍເປັນອາຍຸມະນຸດ ກໍເລີຍເປັນຜິວພັນວັນນະມະນຸດເດ້ບາດນີ້ນາ. ຈັ່ງວ່າຊຶມຊາບກະຈັດກະຈາຍກັນຢູ່ຈັ່ງຊີ້. ຈັ່ງວ່າພວກເຮົານະ ວຽນວ່າຍຕາຍເກີດ ເຄີຍເກີດມາເປັນເບິດ ເປັນມາເບິດທຸກຢ່າງ ເກີດສະຫວັນແຕ່ລະຊັ້ນ ແຕ່ລະຊັ້ນກໍເປັນມາແລ້ວ ແມ່ນພົມມະໂລກ ຫຼື ອະຮູບປະພົມ ໝູ່ນີ້ ເວັ້ນໄວ້ແຕ່ສຸດທາວາດຫ້າຊັ້ນ ບໍ່ໄດ້ໄປເກີດ ແລ້ວກໍວຽນວ່າຍຕາຍເກີດຢູ່ຈັ່ງຊີ້ມາຕະຫຼອດ. ນັ້ນແຫຼະ ຫຼັງຈາກພະພຸດທະເຈົ້າໄດ້ປະລິນິບພານໄປແລ້ວ ພະເຈົ້າວິຊິຕາວີກໍລົງມາ ແຕ່ວ່າພວກນັ້ນ ພວກໄອ້ແຕ່ລະເມືອງ ແຕ່ລະເມືອງຂອງແຕ່ລະໂລກຫັ້ນນະ ທີ່ໄປຕັ້ງໄວ້ແລ້ວນັ້ນນະ ກໍມີຄວາມ ເມື່ອມາຢູ່ໂລກມະນຸດ ກໍຄຸ້ນຊິນກັບອາຫານໃນໂລກມະນຸດ ຕັນຫາຂອງມະນຸດແບບເຮົາຫັ້ນນະ ອາກາດ ດິນ ນ້ຳ ໄຟ ລົມຕ່າງໆ ກໍບໍ່ຢາກກັບ ກໍນັ້ນແຫຼະ. ອີກຢ່າງໜຶ່ງກໍຄື ເຂົາເຈົ້າໄດ້ສັ່ງສົມຊຶ່ງຄຳສອນພະພຸດທະເຈົ້າໄວ້ແລ້ວ ເຂົາເຈົ້າເອີ້ນວ່າປະເສີດ ປະເສີດແລ້ວ ທີ່ໄດ້ມາຢູ່ໃນໂລກມະນຸດນີ້ ນັ້ນແຫຼະ. ພະເຈົ້າວິຊິຕາວີເປັນຜູ້ນຳມາໃນສະໄໝນັ້ນ. ເຮົາກໍໄລ່ເບິ່ງແລ້ວ ມັນຊິບໍ່ສີ່ສົງໄຂພຸ້ນບໍ? ຊຸມື້ນີ້ພວກເຮົາກໍມີເຊື້ອສາຍນັ້ນເໝືອນກັນນັ້ນແຫຼະ ມີຄືກັນ. ແຕ່ວ່າດ້ວຍຕັນຫາຂອງພວກເຮົາບໍ່ຮູ້ຈັກຈົບຈັກສິ້ນ ມີແຕ່ຄວາມຫວັງ ມີແຕ່ຄວາມປາດຖະໜາ ມີແຕ່ຄວາມຢາກໄດ້ນັ້ນເປັນນີ້ ກໍເລີຍເປັນຈັ່ງຊີ້ແຫຼະ ຈັ່ງວ່າຜູ້ໃດຖ້າເຫັນໂທດຕ່າງໆ ກໍເລັງເອົາເຈົ້າຂອງເອງຫັ້ນແຫຼະ. ແຕ່ສ່ວນມາກພວກເຮົານີ້ຕົກນະລົກມາກທີ່ສຸດ ເປດມາກທີ່ສຸດ ເດຍລະສານກໍມາກທີ່ສຸດ ເຫັນບໍ່ລະ? ຫຼັງຈາກພະພຸດທະເຈົ້າອົງນັ້ນໄປແລ້ວ ມາເກີດໃນສະໄໝຂອງພຸດທະເຈົ້າສຸມັງຄະລະ ພະໂພທິສັດຂອງເຮົາຄືພະພຸດທະໂຄດົມ ເກີດເປັນພະຍານາກເດ້ ຈັກວ່າລະ ນັ້ນເຫັນບໍ່? ກໍລົງໄປເປັນເດຍລະສານຢູ່ ຈັ່ງຊີ້ແຫຼະ ມັນວຽນວ່າຍຕາຍເກີດໄປ. ເປັນຫຍັງຄືເປັນເດຍລະສານນະ? ຫຼັງຈາກເປັນພະເຈົ້າວິຈິຕາວີ ຄືມະຫາຈັກກະພັດແມ່ນບໍ່? ພະເຈົ້າຈັກກະພັດຫຼົງ ຢາກວ່ານັ້ນ ນັ້ນແຫຼະ ເລີຍໄປເກີດເປັນພະຍານາກບັດນີ້. ນັ້ນແຫຼະຄຳວ່າຫຼົງ ຫຼົງໃນຊັບສົມບັດ ຫຼົງໃນຍົດຖາບັນດາສັກ ຫຼົງໃນຫຼາຍໆຫຼົງນັ້ນແຫຼະ. ນັ້ນແຫຼະ ຈັ່ງໄປເກີດເປັນພະຍານາກ ເຫັນບໍ່? ນີ້ສັບໄປສັບມາ ປ່ຽນໄປປ່ຽນມາຢູ່. ບາງພະຊາດເພິ່ນເກີດເປັນຫຍັງລະ? ຄືເພິ່ນກໍເປີດເປັນວ່າທຸກຢ່າງຄືກັນນັ້ນແຫຼະ. ແຕ່ວ່າຖ້າຊິພູດເຖິງວ່າ ຄັ້ງເມື່ອໄດ້ເລີ່ມຕົ້ນອະທິຖານບາລະມີວ່າຢາກເປັນພະພຸດທະເຈົ້າແລ້ວ ກໍເກີດເປັນຜູ້ຊາຍມາຕະຫຼອດນະ ແລ້ວກໍເກີດເປັນສັດທີ່ປະເພດວ່ານ້ອຍທີ່ສຸດກໍພຽງກະນົກກະຈິບ ເຂົາເອີ້ນນົກກະຈິບບໍ່? ນົກອັນກີບກີບ ລົງກິນເຂົ້າຄົນດີໆນະ ປີບປີບຫັ້ນນະ. ນັ້ນແຫຼະ ໃຫຍ່ສຸດສັດບົກກໍຄືຊ້າງ ຖ້າເປັນປາກໍຢູ່ໃນປາໝໍ ປາເຂັງ ໃຫຍ່ສຸດກໍຄືປາສະຫຼາມ ບໍ່ເປັນວານ ແລ້ວກໍເກີດເປັນຜູ້ຊາຍຕະຫຼອດນຳ. ເລື່ອງເປັນສັດເດຍລະສານ ເລື່ອງເປັນເປດ ເລື່ອງເປັນນະລົກນີ້ເປັນແນ່ນອນ. ເປັນຄົນທຸກຄົນຍາກ ຄົນລ່ຳຄົນລວຍ ເຈົ້າຟ້າມະຫາກະສັດຈັກກະພັດ ວຽນໄປວຽນມາຢູ່ພໍສ່ຳນີ້ເດ້. ນີ້ແຫຼະ ເພິ່ນກໍນຳເລື່ອງລາວຂອງເພິ່ນທີ່ວ່າ ຂະໜາດເພິ່ນ ເພິ່ນກໍບໍ່ເວົ້າວ່າຂະໜາດເພິ່ນໃຫຍ່ພຽງນີ້ ຢາກວ່າລະ ແຕ່ເຮົາເວົ້າເອົາເອງວ່າຂະໜາດເພິ່ນເປັນໃຫຍ່ຂະໜາດນັ້ນ ມີຄວາມປາດຖະໜາໃຫຍ່ຂະໜາດນັ້ນ ຍັງທ່ຽວວຽນວ່າຍຕາຍເກີດ ຂຶ້ນສະຫວັນ ລົງນະລົກ ຕອນນະລົກຫຼາຍກວ່າອີກ ນະລົກ ແລ້ວກໍເດຍລະສານເຍອະ ທີ່ເປັນກະສັດແດ່ກໍບໍ່ປານໃດນະ. ຖ້າໄປສະຫວັນຈັ່ງຊີ້ປຶບ ເຂົາເຈົ້າຊິບໍ່ຢູ່ນະ. ມີພິເສດຢ່າງໜຶ່ງ ຖ້າໄປສະຫວັນພົມມະໂລກ ບໍ່ວ່າຊິສະຫວັນຫຼືພົມມະໂລກ ເຂົາເຈົ້າຊິອະທິຖານຈິດຕົວເອງລົງມາເກີດ ເຂົາເຈົ້າຊິບໍ່ຄ່ອຍຢູ່ສຸກສະບາຍ. ນີ້ຄືຄວາມເສຍສະຫຼະ. ແຕ່ວ່າຖ້າຕົກນະລົກກໍຕົກຈົນວ່າມັນເບິດອາຍຸຂອງມັນ, ເປດກໍຈົນເບິດອາຍຸຂອງເປດ, ເດຍລະສານກໍຈົນເບິດອາຍຸຂອງເດຍລະສານ, ບໍ່ອາດສາມາດທີ່ຊິໃຊ້ບຸນຍະລິດອັນນັ້ນ ອະທິຖານຕົວເອງລົງມາເກີດ ເໝືອນເປັນເທວະດາກັບພົມຫັ້ນນະ. ເປັນພົມນີ້ຂຶ້ນຢູ່ແປັບໜຶ່ງ ລີບອະທິຖານລົງມາຊ່ອຍຄົນ ຊ່ອຍແນະນຳ ແລະ ບາງທີກະຕັ້ງໃຈເພື່ອຊິເປັນສັດເດ້ ຕັ້ງໃຈເພື່ອຊິເປັນພະຍານາກ ຕັ້ງໃຈເພື່ອຊິເປັນນົກ ນົກພິລາບ ນົກກະຈິບ ຕັ້ງໃຈທີ່ຊິເປັນໝາຈິ້ງຈອກ ຕັ້ງໃຈທີ່ຊິເປັນໝູ ຕັ້ງໃຈຊິເປັນກວາງ ຕັ້ງໃຈເພື່ອຊິເປັນ ມີແຕ່ຄວາມຕັ້ງໃຈ ນັ້ນຄືຄວາມເສຍສະຫຼະຂອງພະອົງ. ແລະ ຕັ້ງໃຈເພື່ອຊິເປັນຄົນທຸກກໍມີ ນີ້ຈັກວ່າ ເອົາເຈົ້າຂອງຢູ່ດຸສິດແທ້ໆນີ້ ເປັນຫຍັງຈັ່ງເອົາອະທິຖານຕົວເອງອອກມາເປັນລັກສະນະມາເກີດເປັນຄົນທຸກເນາະ ນາ ແລະ ເພື່ອຊິດຶງເກັບຄົນບາງຢ່າງ. ສ່ວນບາລະມີຫຼັງຈາກໄດ້ຮັບພຸດທະທຳນາຍແລ້ວ ສີ່ອະສົງໄຂເຕັມປຶບ ອັນທີ່ເຫຼືອແສນກັບນີ້ ໝາຍຄວາມວ່າເກັບເສດເດ້ ຈັກບໍ່ນະ ເສດຕົກຄ້າງທີ່ເຫຼືອ ໝາຍເຖິງຄົນທີ່ເຄີຍເຮັດນຳເລັກໆນ້ອຍໆ ຂໍລໍຂໍແຫຼກໍວ່າໄປ ເທົ່ານີ້ເກັບເສດ ຄືຕາສິນກໍເປັນເສດ ເກັບເສດເດ້ນີ້ ເກັບເສດເກັບເດນ. ມັນກະແສນກັບສຸດທ້າຍເນາະ ບໍ່ມີຫຍັງເຮັດກໍຫາເກັບເສດຫຼິ້ນໄປຫັ້ນແຫຼະນາ ເປັນຊັ້ນກໍເກັບເສດມັນເດ້ ເກັບເສດປະຄອງ ຫຼື ສົ່ງເສີມສາສະໜາພະພຸດທະເຈົ້າອົງເກົ່າ ຄືສົມມຸດວ່າ ມີເພິ່ນ ມາສົ່ງເສີມ ເພື່ອຊິເຈັບ ຫຼືອີກຢ່າງໜຶ່ງກໍວ່າ ພະພຸດທະເຈົ້າອົງນັ້ນ ຫຼືເປັນລູກສິດລູກຫາຂອງແຕ່ລະອົງ ແຕ່ລະອົງ ຝາກຄຸນແດ່ເດີ ເກັບຕົກໃຫ້ຜົມນຳແດ່ ຈັ່ງຊີ້ກໍມີ ຈັກບໍ່ລະ? ເອີ້ນວ່າເກັບຕົກ ຫຼືເກັບເສດ ພວກທີ່ຕົກຄ້າງທີ່ເຫຼືອ ເພື່ອທີ່ສົ່ງຕໍ່. ບາງຄົນກໍໄດ້ຮັບພຸດທະທຳນາຍໄປແລ້ວ ກັບພຸດທະເຈົ້າອົງສີອະລິຍະເມດໄຕ ພະນາລະທະ ພະທຳມະລາຊາ ແຕ່ລະອົງຂຶ້ນໄປ ຂຶ້ນໄປນະ ຄືເກັບເສດ ຫຼືສົ່ງເສີມບອກທາງ ເພື່ອໃຫ້ເຂົ້າມາສູ່ສຳມາທິດຖິ ເພື່ອໃຫ້ໄປຫາກັນ ຈັ່ງຊີ້ລະ. ເວົ້າຍາກຢູ່ ອະທິບາຍຍາກຢູ່ ຍາມມື້ນີ້. ນັ້ນແຫຼະ ຈັ່ງວ່າ ນີ້ຄືຄຸນຂອງພະພຸດທະເຈົ້າ ຄຸນຂອງເພິ່ນ ທີ່ວ່າເພິ່ນເປັນຫຍັງຄືເສຍສະຫຼະຄັກແທ້. ຖ້າຢູ່ສະຫວັນ ຄືບໍ່ຢູ່ສະຫວັນຄັກໆ ໃຫ້ມັນເຕັມທີ່ຂອງມັນໂລດ ຈັ່ງມາເກີດໃໝ່. ນີ້ໄປຢູ່ຫຍັງດຳມື້ ຕັດສິນດຳມື້ໜຶ່ງເດ້ ແຕ່ວ່າມື້ເພິ່ນມັນເທົ່າໃດປີເຮົາຕິ ແຕ່ອາຍຸມັນຫຼາຍເດ້. ສົມມຸດວ່າໄປພົມມະໂລກຊັ້ນໃດຊັ້ນໜຶ່ງ ໄປຢູ່ຊັ້ນສາມ ສາມກັບ ສີ່ກັບຈັ່ງຊີ້ ແຕ່ວ່າໄປຢູ່ເປັນກັບດອກ ໄປຢູ່ຊົ່ວຂະນະໜຶ່ງ ມັນນານເກີນໄປ ເພິ່ນລະລຶກເບິ່ງອາຍຸມັນນານ. ເທີໄປຢູ່ໃນຊົ່ວແຄ່ອຶດໃຈດຽວ ໃນອຶດໃຈດຽວນີ້ອາດຊິ 1000 ປີກໍໄດ້ ຈັກວ່າຫາຍໃຈເຂົ້າຄັ້ງດຽວນີ້ 1000 ປີ ຂອງເພິ່ນແລ້ວ. ມັນກໍເລັງແລເບິ່ງພວກເວໄນຍະສັດທັງຫຼາຍ ສົມຄວນຊິສົງເຄາະໃຫ້ອະນຸເຄາະກັບພວກໃດກຸ່ມໃດ ທີ່ກັບເຄີຍທຳບຸນທຳກຳຫຍັງກັບເຮົາມານໍ. ໂອ້ຍ ພຸ້ນ ໄປເກີດເປັນປາຊ່ອນ ລ້ຽງລູກຫຍາບໆຢູ່ພຸ້ນ ກໍມາເກີດພວກນີ້ ກໍເພື່ອຊິມາດຶງເອົາພວກລູກປາຊ່ອນນີ້ ເຫັນບໍ່ລະ? ຈັ່ງຊັ້ນແຫຼ້ວ ເຄີຍໄດ້ ຄົນທີ່ບໍ່ໄດ້ສຶກສາບໍ່ຈັກດອກເນາະ. ຄາຖາອັນລຽກຝົນທີ່ວ່າປາຄໍ່ນັ້ນ ເພິ່ນໃຊ້ສັດຈະເດ້ ບໍ່ແມ່ນເພິ່ນມີຄາຖາຫຍັງເດ້ ຈັກກໍລະ. ປາຊ່ອນ ຄາຖາປາຊ່ອນລຽກຝົນ ຄົນເປັນບ້າເອົາແມວມາຫົດນ້ຳຢູ່ຊັ້ນ ຈົນວ່າມັນໄຂ້. ປາຊ່ອນ ເກີດເປັນປາດຸກກໍມີແມ່ນບໍ່ລະ? ເກີດເປັນປາດຸກ ນາງພິມພາລາວພາດຊື່ໆດອກ. ຖ້າລາວບໍ່ໄປຫາອິດສາເຂົາແດ່ນັ້ນ ກໍບໍ່ໄດ້ເປັນດອກ. ແຕ່ໄປພາດເປັນປາດຸກ ເລີຍເກີດເປັນປາດຸກ ກໍຕ້ອງໄປນຳກັນ. ປານນັ້ນກໍຍັງໃຊ້ຜົວໄປກິນ ໄປເອົາຫຍ້າແພກມາ ກໍຍັງຖືກເຂົາສັກຫາງຢູ່ ຈອມສັກຫາງ. ແລະ ຄວາມເສຍສະຫຼະຂອງເພິ່ນ ນາງພິມພາພາດ. ນີ້ກໍອີກຢ່າງໜຶ່ງ ເກີດເປັນໝາຈິ້ງຈອກ ເກີດເປັນກາ ເຄີຍຍິນບໍ່ ຄັນເປັນກາ? ເກີດເປັນກາໃນຫ້າໂຕນັ້ນແຫຼະ ທີ່ວ່າມານັ້ນແຫຼະ ທີ່ມີພູລັງກາ ທີ່ມີນັ້ນອັນນີ້ນາ ຈັກວ່າລະ ຊັ້ນ ນັ້ນແຫຼະ. ເກີດເປັນໂຈນກໍເປັນເດ້ ບໍ່ແມ່ນເດ້ວ່າບໍ່ເປັນ ຈັກວ່າລະ. ເປັນໂຈນເພິ່ນກໍເປັນຄືກັນເດ້. ທັງເປັນໂຈນປຸ້ນຄົນ ຄົນລວຍໂກງມາແຈກຄົນຈົນ ໂຈນຢູ່ ທັງເປັນໂຈນດີ. ເປັນສິງໂຕໃນສະໄໝພຸດທະເຈົ້າ ຫຍັງ ລືມຊື່ແລ້ວນີ້ ເກີດເປັນສິງໂຕກໍມີ. ຫຼາຍອັນຫຼາຍຢ່າງທີ່ພວກເຮົາອາດຈະບໍ່ສຳນຶກສຳນຽກເຖິງຄຸນຂອງເພິ່ນນະ. ແທ້ທີ່ຈິງແມ່ນເພິ່ນຊິຟັງທຳພຸດທະເຈົ້າທີປັງກອນທີດຽວກໍບັນລຸອະລະຫັນເລີຍເດ້. ນັ້ນແຫຼະ ຄົນທີ່ປາດຖະໜາເປັນພະພຸດທະເຈົ້າຕ້ອງພ້ອມດ້ວຍສຳມາສະໂມທານແປດ ໄດ້ເກີດເປັນມະນຸດ ແລ້ວກໍຕົນເພດບຸລຸດເພດເຕັມ ແມ່ນບໍ່ລະ? ຈັ່ງຊັ້ນລະ ແລ້ວກໍມີອະທິຖານໄວ້ ໝາຍເຖິງໄດ້ອະທິຖານຕັ້ງສັດຈະບາລະມີເອົາໄວ້ໃນການກ່ອນ ຕັ້ງແຕ່ສົມມຸດວ່າທານຄືທານບາລະມີ ແລ້ວກໍມາອຸປະບາລະມີ ແລ້ວກໍເຫດພ້ອມດ້ວຍ ພ້ອມທີ່ຈະບັນລຸທຳໃນຂະນະທີ່ຢູ່ຕໍ່ໜ້າຕໍ່ຕາພະພຸດທະເຈົ້າ ນີ້ອັນໜຶ່ງ ແມ່ນບໍ່ລະ? ຈັ່ງຊັ້ນແລ້ວ ວ່າສັ່ງສົມບຸນໄວ້ໃນການກ່ອນ ສຳມາສະໂມທານແປດຢ່າງ. ແຄ່ເພິ່ນນ້ອມເຂົ້າເພື່ອຊິຟັງທຳ ຄວາມເກີດເປັນທຸກຄຳດຽວນີ້ກໍບັນລຸໄດ້ແລ້ວ ເພາະເຂົາເຈົ້າມັນລົ້ນແລ້ວນະ ນັ້ນແລ້ວ. ບັດນີ້ເປັນຫຍັງຈະມາທໍລະມານຕົນເອງ ຕັ້ງແຕ່ເລີ່ມພະທີບັງກອນມານີ້ ທີ່ເພິ່ນ ຕອນເພິ່ນເກີດເປັນສຸເມທະດາບົດ ເພິ່ນກໍຢູ່ລ້ຽງແມ່ເພິ່ນສາກ່ອນເດ້ ພໍ່ຕາຍກ່ອນແລ້ວ ແມ່ຕາຍທີຫຼັງ. ຫຼັງຈາກນັ້ນສົມບັດ 80 ໂກດ ກັບພວກຂ້າທາດບໍລິວານ ແບກ ແຈກສົມບັດ 80 ໂກດກັບຂ້າທາດບໍລິວານໃຫ້ເບິດ ຄືໃຫ້ຄວາມເປັນໄທ ໃຫ້ອິດສະຫຼະນັ້ນແຫຼະ. ເມື່ອໄດ້ຮັບຄວາມອິດສະຫຼະແລ້ວ ເພິ່ນກໍໄປບວດ ບວດເປັນລືສີ ແລ້ວກໍໄດ້ບັນພະຊາພ້ອມ ກໍຢູ່ໃນສຳມະໂພໂຊ ສະໂມທານ. ຄຳວ່າບັນພະຊານີ້ບໍ່ແມ່ນວ່າຕ້ອງບວດພະຢ່າງດຽວເດ້ ບວດສິນແປດລືສີນີ້ກໍໄດ້ ແລ້ວກໍພ້ອມທີ່ຈະບັນລຸທຳ ບວດຢູ່ຕໍ່ໜ້າພະພຸດທະເຈົ້າ ເຫັນບໍ່? ເປັນຜູ້ຊາຍເຕັມຊີ້ນະ. ບາດນັ້ນ ພະພຸດທະເຈົ້າທີ່ ຕອນພະພຸດທະເຈົ້າທີບັງກອນນັ້ນຕັດສະຮູ້ນັ້ນ ເພິ່ນຮູ້ຢູ່ບໍ່? ບໍ່ຮູ້ ເພາະວ່າເພິ່ນເຂົ້າສະມາບັດ ເຂົ້າສະມາບັດ 8 ນັ້ນແຫຼະ ເພິ່ນຢູ່ໃນອະຮູບປະຊານນະ ອັນໃດອັນໜຶ່ງ ມັນປິດເບິດເດ້ ເຂົ້າໃຈບໍ່? ມັນດັບ ມັນຊິດັບໝົດເລີຍ ງຽບ ບໍ່ຮູ້ເລື່ອງເລີຍວ່າພຸດທະເຈົ້າຕັດສະຮູ້ນະ. ຕາມທຳມະດາແລ້ວ ພະພຸດທະເຈົ້າຕັດສະຮູ້ນີ້ ແຜ່ນດິນກໍສະເທືອນ ທ້ອງຟ້າກໍສະຫຼັ່ນຫວັ່ນໄຫວເດ້ ສັບພັນນະລັງສີກໍພົ່ງອອກ ມີເຫດເກີດຂຶ້ນຕັ້ງຫຼາຍອັນຫຼາຍຢ່າງ ຢາກວ່າລະ ແຕ່ຊ່ວງນັ້ນເພິ່ນເຂົ້າສະມາບັດນັ້ນແຫຼະ ງຽບ ບໍ່ຮູ້ເລື່ອງຫຍັງເລີຍນະ. ໃນມື້ໜຶ່ງກໍເລີຍປາດຖະໜາຢາກໄດ້ເກືອດອກ ເອົາໄປກິນກັບໝາກສົມມໍມັ້ງ ກໍເລີຍລົງມາ ເຫັນໝູ່ປະຊາຊົນຊາວເມືອງລຳມະນະຄອນ ພາກັນຖາກ ຮຽກວ່າເຮັດຖະໜົນຕ້ອນຮັບພະພຸດທະເຈົ້າກັບສາວົກແສນອົງນີ້ແຫຼະ ປະມານນັ້ນ. ເຫາະມາ ກໍເລີຍຖາມເຂົາວ່າ ພວກເຈົ້າພາກັນເຮັດຫຍັງ? ເອົ້າ ທ່ານບໍ່ຮູ້ບໍວ່າພະພຸດທະເຈົ້າໄດ້ເກີດຂຶ້ນແລ້ວ? ເທົ່ານັ້ນແຫຼະ ຂະໜາດເຫາະລອຍຢູ່ກໍຍັງຂົນລຸກຂົນພອງສະຫຍອງເກົ້າ ປີຕິຫ້າເກີດ ນ້ຳຫູນ້ຳຕາໄຫຼ ຫວັ່ນໄຫວຢ່າງໃຫຍ່ ແລ້ວກໍຄຳວ່າພຸດໂທ ພຸດໂທນີ້ດັງຂຶ້ນໃນໃຈເລີຍ ເຫັນບໍ່? ພຸດໂທ ພຸດໂທກໍມີມາແຕ່ພຸ້ນແຫຼະ ຄຳວ່າພຸດໂທ ພຸດໂທ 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 ລົວເລີຍ ກໍເລີຍວ່າຢາກເຮັດທາງນຳເຂົາ ແຕ່ວ່າດ້ວຍເຮົາເປັນຜູ້ມີລິດມີເດດນີ້ ສາມາດອະທິຖານໃຫ້ເສັດພາຍໃນພິບຕາໄດ້ ແຕ່ວ່າຢ່າກະນັ້ນເລີຍນະ ເຮົາຕ້ອງໃຊ້ຄວາມພຽນດ້ວຍກຳລັງຂອງເຮົາເອງເຖີ ກໍເລີຍລົງໄປຂໍໝາກຈົກນຳເຂົາ ຈອບນະ ວ່າຂໍໂອກາດເວັ້ນໃຫ້ໝ່ອງນີ້ໃຫ້ຜູ້ຂ້າເຮັດນຳແດ່ ເລີຍເຮັດໄປ ເຮັດໄປເລື້ອຍ ພາວະນາພຸດໂທ ພຸດໂທ ພຸດໂທໃນໃຈໄປພ້ອມເດ້ ເຮັດໄປ ເຮັດໄປ ພໍດີພຸດທະເຈົ້າມາແລ້ວ ເຫຼືອຢູ່ລະຫວ່າງຊ່ວງ ຊົ່ວແຄ່ລຳຕົວ ໂຕເພິ່ນເອງ ມັນບໍ່ແລ້ວທີ່ໝ່ອງຫັ້ນ ພໍດີມີຂີ້ຕົມເອາະເຍາະຢູ່ ມີຂີ້ຕົມ ກໍເລີຍນອນເໝບ ເໝບລົງ ແລ້ວກໍນິມົນໃຫ້ພຸດທະເຈົ້າ ແລະ ພະສາວົກເດີນຢຽບໂຕເພິ່ນເອງໄປ ຢ່າໃຫ້ເທົ້າພະສາສະດາ ຕະຫຼອດທັງພະສາວົກທັງຫຼາຍໄດ້ເປື້ອນໂຄລນເລີຍ ຈົ່ງຢຽບຂ້າມກາຍແຫ່ງຂ້າພະເຈົ້າໄປເຖີດເຈົ້າຂ້າ. ຢຽບໄປ ຂ້າມໄປຈົນເບິດ ແລ້ວພຸດທະເຈົ້າອົງນັ້ນຢຽບຢູ່ໃນລະຫວ່າງຫຼັງນັ້ນແຫຼະ ລະຫວ່າງໄຫຼ່ ກໍເລີຍທຳນາຍວ່າ ມີເຫດອັນໃດກັນໜໍນະ ທຳນາຍ ໂອ້ ສຸເມທະດາບົດຜູ້ນີ້ ຕໍ່ໄປ ໃນອີກສີ່ອະສົງໄຂແສນມະຫາກັບ ສຸເມທະດາບົດຊິໄດ້ບັນລຸສຳມາສຳໂພທິຍານ ສຳເລັດຊຶ່ງສັບພັນຍຸຕະຍານ. ຈາກນີ້ມານດາຊື່ ບິດາຊື່ ສາວົກຊ້າຍຂວາ ສາວົກໜຶ່ງຊື່ ອຸປະຕິດສະໂກລິຕະ ສາວົກຜູ້ອຸປະຖາກຊື່ ອານັນທະ ໄລ່ໄປ ແຕ່ຄູ່ບາລະມີຊື່ ນັ້ນແຫຼະ ໄລ່ໄປ ນາງພິມພານັ້ນແຫຼະ ມີລູກຊື່ລາຫຸນ ກໍວ່າໄປ ເກີດເມືອງນັ້ນເມືອງນີ້ ຊິບຳເພັນພຽນຢູ່ເທົ່ານັ້ນເທົ່ານີ້ປີ ຈຶ່ງຈະສຳເລັດ ແລ້ວມັນກໍວ່າໄປ. ແທ້ທີ່ຈິງ ຖ້າເພິ່ນແຄ່ນ້ອມໄປຟັງທຳໜ້ອຍໆ ເພິ່ນກໍບັນລຸເດ້ ແຕ່ເພິ່ນເປັນຫຍັງ ເພິ່ນຄືຈັ່ງມາຢູ່ຍາວແທ້ເນາະ ກໍເພື່ອພວກເຮົານີ້ແຫຼະ ນີ້ພວກເຮົາຢູ່ໃນສະໄໝຂອງເພິ່ນແລ້ວເດ້ນີ້ ພວກເຮົາກໍຕ້ອງເຄີຍເກີດນຳເພິ່ນລະ ຈັກບໍ່ນີ້ ແຕ່ວ່າເຄີຍເກີດແນ່ນອນຢູ່ແລ້ວ ເຄີຍເກີດແນ່ນອນຢູ່ແລ້ວ ພວກເຮົາເລີຍມາພົບເພິ່ນອີກເທື່ອໜຶ່ງ ນີ້ ເຄີຍເກີດຢູ່ແລ້ວ. ໃນສະໄໝນັ້ນພວກເຮົາກໍຊິຢູ່ໃນເມືອງລຳມະນະຄອນເໝືອນກັນ ຈັກວ່າລະ ຊິເປັນ ພະກະສັດອົງນັ້ນຊື່ວ່າເອກະລາດ ພະເຈົ້າເອກະລາດຢູ່ໃນຫັ້ນ ຮູ້ຈັກບໍ່? ນັ້ນແຫຼະ ກະທຳທານ ພາທຳທານນັ້ນ 7 ມື້ຄືກັນ ພິກສຸສົງນັ້ນ 200,000 200,000 ນັ້ນແຫຼະ. ບາງອົງກໍບັນລຸໄປກັບແຕ່ລະອົງໄປແລ້ວ ຈັກວ່າ ນັບແລ້ວກໍ 24 ພະອົງພຸ້ນເນາະ ອົງທີ 25 ຄືພະໂຄດົມເຮົານີ້ ນັ້ນລະ ສົ່ງຕໍ່ ຮຽກວ່າສົ່ງຕໍ່ກັນ. ສົມມຸດວ່າພວກເຮົາເກີດຢູ່ໃນຫັ້ນ ເຮົາກໍ ມັນຊິເຕັມແລ້ວລະ ໃກ້ນະ. ຫຼັງຈາກນັ້ນຕໍ່ມາ ຕໍ່ມາກໍຈັ່ງມາສູ່ສະໄໝພະພຸດທະເຈົ້າປະທຸມຸດຕະລະນະ ເພິ່ນກໍຈັ່ງທຳນາຍໃຫ້ຈັ່ງຊີ້ນະ. ແຕ່ວ່າໄດ້ຄຳວ່າທຳນາຍໃຫ້ ກໍທຳນາຍມາທຸກອົງແຫຼະ ທຸກອົງ ທຸກອົງ ວ່າແຕ່ເກີດພໍ້ພຸດທະເຈົ້າ ຈັກບໍ່ລະ? ວ່າແຕ່ເກີດ ເຮົາໄດ້ພົບພໍ້ພະພຸດທະເຈົ້າ ພຸດທະເຈົ້າທຳນາຍໃຫ້ເບິດ ທຸກອົງ ທຸກອົງນັ້ນແຫຼະ ໄລ່ມາ ບໍ່ວ່າຕັ້ງແຕ່ພະທີບັງກອນນີ້ ພະທີບັງກອນ ສຸນັງກອນ ໂກນທັນຍະ ສຸມັງຄະລະ ພະເຣວະຕະ ກໍໄລ່ໄປ ຈົນມາຮອດພະໂຄຕະມະ ນັ້ນແຫຼະ ວິປັດສີ ສິກຂີ ເວສສະພູ ກະກຸສັນໂທ ໂກນະໂກນະສະ ກັດສະໂປ ໂຄຕະໂມ ນີ້ ຖືກທຳນາຍມາເບິດນັ້ນແຫຼະ ຢ້ຳ ຢ້ຳມາເລື້ອຍ ແຫຼະ. ວ່າເວົ້າໃຫ້ຟັງວ່າເປັນຫຍັງເພິ່ນຄືບໍ່ເຂົ້ານິບພານ. ນັ້ນແຫຼະ ເພິ່ນສົ່ງຕໍ່ ສົ່ງຕໍ່ຮັບຊ່ວງ. ສ່ວນມາກກໍຄືວ່າ ຖ້າເພິ່ນ ເຂົາເຈົ້າມາເກີດໃນສາສະໜາຂອງພະພຸດທະເຈົ້າອົງໃດອົງໜຶ່ງ ເຂົາເຈົ້າຈະທຳໃຫ້ສາສະໜາຂອງພະສາສະດາອົງນັ້ນຈະເລີນຮຸ່ງເຮືອງຂຶ້ນ ດ້ວຍພຸດທະວັດຈະນະ ຄຳສອນຕ່າງໆ ເຜີຍແຜ່ອອກ ສົ່ງເສີມ ແລະ ເຕືອນໝູ່ມະນຸດທັງຫຼາຍນຳ ກໍໃຫ້ບຳເພັນທາງນີ້ເດີ ໃຫ້ເຂົ້າທາງນີ້ເດີ ພ້ອມກັບການເກັບຕົກ. ຮູ້ຈັກບໍ່ ຕາສິນ? ເຈົ້າບໍ່ແມ່ນຕົວຈິງເດ້ ເຈົ້າມັນເປັນເສດ ເປັນເສດ ເປັນເດນ ຮູ້ຈັກບໍ່? ເກັບຕົກ ເກັບເສດ. ໂອ້ຍ ເປັນຕານ້ອຍໃຈຄັກເນາະ ເຮັດນຳຂະໜາດນີ້ຍັງວ່າເກັບເສດຢູ່ເນາະ ຕາສິນ. ເສດຊົ່ວໆ ທຳໄມ ຫັ້ນໜັກກວ່າເກົ່າອີກ. ນັ້ນແຫຼະ ອີກກຸ່ມໜຶ່ງເຂົາພູນຢູ່ພົມມະໂລກພຸ້ນ ນັບບໍ່ໄດ້ເດ້ ເປັນອະສົງໄຂມະນຸດ ຈັກບໍ່? ຊິພາເຮັດມາທັງເບິດໃນອະສົງໄຂມະນຸດ ແປວ່າມະນຸດທັງຫຼາຍນັບປະມານໄມ່ໄດ້ ເລີຍເອີ້ນວ່າອະສົງໄຂມະນຸດ. ອະສົງໄຂກັບກໍຢ່າງໜຶ່ງ ອະສົງໄຂແຫ່ງການເວລາເອີ້ນວ່າອະສົງໄຂ ອະສົງໄຂກັບກໍຢ່າງໜຶ່ງ ອະສົງໄຂມະນຸດກໍຢ່າງໜຶ່ງເດ້. ອະສົງໄຂມະນຸດແປວ່າມະນຸດນັບໄມ່ໄດ້ ອະສົງໄຂເທວະກັບເທວະດາທັງຫຼາຍນັບໄມ່ໄດ້ເໝືອນກັນ. ນັ້ນແຫຼະ ມັນເກັບເສດ. ໂອ້ຍ ຕານ້ອຍໃຈແທ້ ເກັບເສດ. ເນາະ ຕາຈຸ້ຍ ເຈົ້ານ້ອຍໃຈບໍ່? ເກັບເສດ ເກັບເດນ ຂອງຖິ້ມ ຂອງເຫຼືອ ຂອງພວກນີ້. ຢ່າສຳທົນ ຢ່າສຳຄັນຕົນວ່າເປັນຄົນສຳຄັນ ໃຜກໍດີນະ ຜູ້ໃດສຳຄັນຕົນ ນັ້ນແຫຼະ ມັນພາກັນເກີດນຳຄວາມສຳຄັນຕົນນັ້ນແຫຼະ ຈັ່ງຊັ້ນ. ອັນນີ້ພວກເຮົາ ຖ້າຟັງແລ້ວກໍ ຖ້ານ້ອມເຂົ້າມາໃສ່ເຈົ້າຂອງຈິງໆ ມັນສະຫຼົດສັງເວດຕົວເອງ ເຂົ້າໃຈບໍ່ລະ? ກູກໍເກີດມາກັບພະພຸດທະເຈົ້າແທບທີ່ທຸກອົງ ກູເປັນຫຍັງ ກູຄືຍັງມາຄ້າງຢູ່ນີ້ ຮູ້ຈັກບໍ່ລະ? ຊາດນີ້ກູຊິບໍ່ໄດ້ບໍ່? ກູຊິບໍ່ຕັ້ງໃຈບໍ່? ແມ່ນບໍ່ຊັ້ນ? ບຸກຄົນກໍຫຼຸດພົ້ນ ເພາະວ່າຄວາມພຽນກໍພຽນເອົາເຈົ້າຂອງຕົວະເນາະ. ນີ້ຖ້າຊິໄລ່ມາແລ້ວນີ້ ເອົາຜູ້ດຽວນີ້ ໄດ້ບວດນີ້ ເວົ້າເອົາເຄິ່ງໜ້ອຍໆໜຶ່ງເດ້ນີ້ ເອົາຕິດຕໍ່ກັນເດ້ນີ້ 3,584,392 ພະພຸດທະເຈົ້ານີ້ ບວດເປັນເອຫິພິກຂຸ ຜ້າບາດລອຍມາຈາກນະພາອາກາດທັງເບິດ ຜົມເດືອນໜວດມັນກະໂກນສັ້ນລົງເອົາເອງ ຫົ່ມຜ້າຂາວພຶບນີ້ ປານວ່າພິກສຸຜູ້ມີພັນສາຕັ້ງ 60 ພຸ້ນເດ້. ມັນຍັງມານັ່ງເວົ້າຢູ່ນີ້ຢູ່ນີ້ ເປັນຕາສູນຄືຫຍັງນີ້. ນັ້ນແຫຼະ ກ່ອນໜ້ານັ້ນມີບໍ່? ມີເທົ່າໃດໂກດ ແຖມຊ້ຳບໍ່ແມ່ນຄັນ 3,500,000 ໂກດ ພະພຸດທະເຈົ້າຊິເກີດນຳເພິ່ນ ແຕ່ວ່າບໍ່ໄດ້ບວດ ເປັນເອຫິພິກຂຸຊື່ໆ ເລີຍບໍ່ເວົ້າມາ. 708,000,000 ໂກດ 814,000 ໂກດ ໂກດເດ້ ຮູ້ຈັກໂກດບໍ່ດຽວນີ້? ໂກດໜຶ່ງມີເທົ່າໃດ? 10 ລ້ານແມ່ນບໍ່? ຄິດເບິ່ງເອົາ ມັນຂະໜາດນັ້ນເດ້ດຽວນີ້ ມັນເປັນຕາໄຫ້ ມັນເປັນຕາສູນ ຕາເຫຼືອໃຈຄືຫຍັງເດ້. ນັ້ນແຫຼະ ກໍຈະເລີ່ມນັບໜຶ່ງມາແຕ່ພະໂມລີມິງ ລັດຕະນະໂມລີ ສຳມາສຳພຸດທະເຈົ້າ ເຮົານັບໜຶ່ງມາຈາກພຸ້ນ. ເພາະໄດ້ຍິນວ່າພຸດທະເຈົ້າໄດ້ເກີດຂຶ້ນແລ້ວ ກໍຖິ້ມບ້ານຖິ້ມເມືອງ ຖິ້ມລູກຖິ້ມເມຍ ຖິ້ມແມ່ງເບິດນັ້ນແຫຼະ ຍ່າງຕີນເປົ່າຕ່າງຫາກເດ້ ຖືພາຂັນອັນໜຶ່ງ ແລ້ວເດີນທາງເປັນໄລຍະເວລາ 80 ໂຍດ ຍ່າງຕີນເປົ່າ ລົ້ມລຸກຄຸກຄານ ຍ່າງບໍ່ໄຫວກໍຄານເອົາ ຄານບໍ່ໄຫວກໍບືບເອົາ ແຕ່ກໍມາເຖິງ ຈັກບໍ່ຮູ້ວ່າອີ່ຫຍັງເຮັດໃຫ້ເຖິງ ມາກໍທຳຄວາມເຄົາລົບນອບນ້ອມພະພຸດທະເຈົ້າ ຄຳເຄົາລົບນອບນ້ອມພະພຸດທະເຈົ້າ ກໍນະມັດຖຸພຸດທານັງ ນອບນ້ອມມາແຕ່ພຸ້ນແລ້ວ ມັນບໍ່ແມ່ນຫາກະມີເດ້ ບໍ່ແມ່ນວ່າແຕ່ຫາກະມີນຳນົກຍູງທອງເດ້ ແລ້ວນົກຍູງທອງກ່ອນນັ້ນເອົາມາຈາກໃສ? ຖ້າຊິພູດເຖິງພະພຸດທະໂຄດົມເຮົາແມ່ນບໍ່? ແລ້ວນົກຍູງທອງນີ້ກໍຄືພະພຸດທະເຈົ້າໂຄດົມເຮົານີ້ ແລ້ວນົກຍູງທອງມາຈາກໃສ? ແນ່ ມັນກໍຕ້ອງສືບຕໍ່ກັນມາແບບນັ້ນແຫຼະ. ມາເຖິງກໍເອົາພາຂັນຕັດຄໍເຈົ້າຂອງນີ້ແລ້ວ ບໍ່ມີແນວບຸນອັນໃດຊິບູຊາພະພຸດທະເຈົ້າທີ່ເໜືອກັບຊີວິດແຫ່ງຕົນ ຕັ້ງໄວ້ຕໍ່ໜ້າຕໍ່ຕາ ຈັກວ່າລະ ຊົງຊານຈະເລີນຊານ ເຂົາຕັດແລ້ວກໍຊົງຊານຈະເລີນ ໄປເກີດພົມມະໂລກ ຈັກວ່າລະ ຫຼັງຈາກນັ້ນກໍໄຫຼມາເລື້ອຍຈົນເທົ່າດຽວນີ້. ນັ້ນແຫຼະ ເສຍສະຫຼະນີ້ ຈັກວ່າລະ ຄືພະພຸດທະເຈົ້າໂຄດົມເຮົາຫັ້ນນະ ເຫັນບໍ່ລະ ເສຍສະຫຼະ ແທນທີ່ຊິຟັງທຳບວດມື້ນັ້ນກໍໄດ້ ບໍ່ ຟັງທຳແລ້ວບັນລຸອະລະຫັນເລີຍ ກໍບວດເປັນພິກສຸນາວະກະ ແຕ່ວ່າເປັນອະລະຫັນເລີຍກໍໄດ້ເດ້. ແຕ່ເພິ່ນເປັນຫຍັງຄືຢູ່ມາເຖິງສີ່ອະສົງໄຂແສນມະຫາກັບເນາະ? ເພິ່ນວ່າສີ່ອະສົງໄຂກຳໄລວ່າຊັ້ນ ກຳໄລແສນມະຫາກັບວ່າຊັ້ນ. ໂອ້ຍ ຮູ້ຂີ້ ທຸກຄັກປານນີ້ ບໍ່ຈັກໄດ້ຈັກເມັດ ອັນກຳໄລນີ້ ແມ່ນບໍ່? ມີໃຜກ້າເວົ້າເດ້ ຮູ້ຂີ້ຄືແລ້ວ. ກຳໄລອີ່ຫຍັງແບບນີ້? ກຳໄລທຸກ ຫວັງກຳໄລສຸກ ມັນບໍ່ແມ່ນນະ. ມັນເຫຼືອໃຈ ຢາກວ່າລະ ເຫຼືອໃຈອີ່ຫຼີເດ້. ນັ້ນແຫຼະ ມັນຈັກເປັນແຕ່ຍາມໃດ ທຳມະດາບໍ່? ທີ່ເວົ້າ ພຸດທະເຈົ້າທຸກພະອົງເພິ່ນກະສະແດງຍະມະກະປາຕິຫານ. ຄຳວ່າຍະມະກະປາຕິຫານກໍບໍ່ແມ່ນແຄ່ສະແດງເທື່ອດຽວ ແຄ່ສະເດັດທີ່ດາວະດຶງ ລົງຈາກດາວະດຶງເດ້. ເພິ່ນຊິປາບທິດຖິຂອງພະລະຍາດຂອງເພິ່ນ ນັ້ນກໍຍະມະກະປາຕິຫານອັນໜຶ່ງ ແຕ່ວ່າບໍ່ໄດ້ຖືກນຳມາເວົ້າເຖິງ ເຫັນບໍ່ລະ? ບໍ່ຄ່ອຍມີໃຜເວົ້າເຖິງເລື່ອງຈັ່ງຊີ້. ແຕ່ເພິ່ນເຮັດລັດຕະນະຈົງກົມແກ້ວ ແລ້ວເຂ່ຍຂີ້ດິນໃສ່ຫົວພະຍາດຂອງເພິ່ນເອງນະ ແລ້ວກໍລະ ມັນກໍໜຶ່ງ ທໍ່ນ້ຳທໍ່ໄຟອອກຈາກເລັບຕີນເລັບມື ອອກຄູ່ກັນ ນ້ຳກັບໄຟອອກຄູ່ກັນ ນ້ຳກັບໄຟມັນປົນກັນບໍ່ໄດ້ເດ້ ແຕ່ວ່າພະພຸດທະເຈົ້າເຮົາເຮັດໄດ້ ເຫັນນະ. ບັດນີ້ເຮົາເວົ້າຕັດເອົາສະເພາະມື້ອອກພັນສາ ມື້ອອກພັນສາເພິ່ນສະແດງຍະມະກະປາຕິຫານ ກ່ອນຊິຂຶ້ນກໍຍະມະກະປາຕິຫານ ຢາກວ່າລະ ແຕ່ວ່າຕອນລົງມານີ້ຄືສະແດງເປີດສາມໂລກະທາດໃຫ້ເຫັນກັນ ເທວະໂລຫະນະ ອັນນີ້ ນັ້ນແຫຼະ ພຸດທະເຈົ້າສະເດັດລົງຈາກດາວະດຶງ ພະອິນກະດົນບັນດານ ວິມານແກ້ວ ວິມານທອງ ວິມານເງິນ ໝູ່ເທບເທວະດາທັງຫຼາຍກໍດີດສີຕີເປົ່າ ຮ້ອງລຳທຳເພງເປັນເຄື່ອງຖວາຍເດ້. ນັ້ນແຫຼະ ຜູ້ໃດວ່າພະພຸດທະເຈົ້າບໍ່ຟັງ ຫູມີໜ້າທີ່ຟັງຢູ່ເດ້ລະເນາະ ຟັງວ່າຊັ້ນບາດນີ້. ນັ້ນແຫຼະ ພຸ້ນ ຕັ້ງແຕ່ເລີ່ມຈຸຕິພຸ້ນ ໜ້າຕ່າງເປີດເອງ ນ້ຳທະເລມາຄື້ນແຮງໆ ມັນກໍຍຸບລົງແລ້ວ. ເຄື່ອງດົນຕີທັງຫຼາຍແຫຼະ ດັງຂຶ້ນເອົາເອງ ເປັນທ່ວງທ່ອງທຳນອງອັນໜ້າໄພເລາະເພາະພິງພຸ້ນນະ. ພຸ້ນ ເອົາຕັ້ງແຕ່ມື້ຈຸຕິສູ່ຄັນພະມານດາ ຈຸຕິ ຕາຍແລ້ວກໍເຄື່ອນມາສູ່ພະຄັນ ເອີ້ນວ່າປະຕິສົນທິ. ນັ້ນແຫຼະ ມື້ເພິ່ນສະເດັດລົງຈາກດາວະດຶງກໍ ໂອ້ຍ ເຫັນບໍ່ ເຂົາວາດຮູບອັນດີດພິນໄວ້ຢູ່ ດີດພິນດີດຊໍ. ສະໄໝນັ້ນສົງໄສບໍ່ມີກີຕາເນາະ ຕາສິນ ວ່າຊັ້ນ ໃສ່ລິດທຶມຢ່າງໃຫຍ່ຢູ່ແລ້ວ ແນວ ແນວ ແນວຢູ່ແລ້ວ. ຖ້າມີກໍຊິເອົາຢູ່ເດ້ ຄືເນາະ. ໂອ້ ນັ້ນແຫຼະ ພວກຟ້ອນລຳລົງມາເດ້ນະ ເພິ່ນກໍອະທິຖານ ພຸດທາທິຖານ ໃຫ້ເປີດໂລກທັງສາມໃຫ້ເຫັນກັນ. ມະນຸດເຫັນເທວະດາ ແລະ ໝູ່ພົມທັງຫຼາຍ, ມະນຸດກໍເຫັນສັດນະລົກ ແລະ ເປດທັງຫຼາຍເໝືອນກັນ, ເປດກໍເຫັນມະນຸດ ກໍເຫັນເທວະດາເໝືອນກັນ. ໃນໄລຍະ 10000 ໂລກະທາດ ບໍ່ວ່າຊິໂລກອື່ນໆກໍຄືກັນເດ້ ສາມາດມອງເຫັນມະນຸດ, ມອງເຫັນນະລົກ, ມອງເຫັນສະຫວັນ. ສະຫວັນ ພວກຢູ່ເທິງສະຫວັນ ພົມໂລກໝູ່ນີ້ລະ ອັນດຽວກັນ ເອີ້ນວ່າສະຫວັນລວມກັນຊະ. ກໍເຫັນມະນຸດ ກໍເຫັນນີ້ ກໍເຫັນສັດອື່ນອີກເໝືອນກັນ ເພາະພວກນັ້ນເຂົາຊິຕາໄກກວ່າ ໃນໄລຍະ 10000 ໂລກະທາດນະ. ອັນນີ້ ຜູ້ໃດຊິບໍ່ຫຼຽວເຫັນພະພຸດທະເຈົ້າເລີຍ ບໍ່ມີ. ແລ້ວຄົນທີ່ຊິບໍ່ປາດຖະໜາເປັນພະພຸດທະເຈົ້າບໍ່ມີເລີຍ ແມ້ກະທັ່ງທີ່ສຸດແຫ່ງມົດແດງ. ເບິ່ງເອົາ ປາດຖະໜານີ້ ຄິດວ່າກູຢາກເປັນເດ້ ຊື່ໆເດ້ ບໍ່ແມ່ນວ່າໄດ້ເລີຍເດ້. ຈັກບໍ່ລະ ກູຢາກເປັນພະພຸດທະເຈົ້າເດ້ ກູຢາກເປັນພະພຸດທະເຈົ້າເດ້ ຄືເອົາແຕ່ຍອດມັນ ຈັກບໍ່? ແຕ່ວ່າບໍ່ຮູ້ຈັກຕົ້ນເຫດ. ຢາກເອົາຍອດມັນເລີຍ ຢາກເອົາຍອດ ຢາກເປັນພຸດທະເຈົ້າເລີຍ. ມັນຮູ້ສຶກວ່າ ສັບພັນນະລັງສີກໍສະຫວ່າງສະໄຫວ. ຕອນນັ້ນເພິ່ນເຮັດສັບພັນນະລັງສີຂອງເພິ່ນໄປແສນໂກດໂລກະທາດນາ ແຕ່ວ່າທີ່ມອງເຫັນໂດຍຊັດເຈນ 10000 ໂລກະທາດ ມອງເຫັນຊັດເຈນ. ສັດທັງຫຼາຍທີ່ຈະໄມ່ປາດຖະໜາເປັນພະພຸດທະເຈົ້າ ໄມ່ມີເລີຍ ແມ້ກະທັ່ງມົດແດງຫັ້ນນະ. ນັ້ນແຫຼະ ຄຳວ່າປາດຖະໜາກໍບໍ່ແມ່ນວ່າສຳເລັດເດ້. ເຫດແຫ່ງຄວາມສົມປາດຖະໜາມັນກໍອີກຢ່າງໜຶ່ງ ແມ່ນບໍ່ລະ? ເຫດມັນກໍຍັງເວົ້າເລີຍເດ້ ໃນສຳມາສະໂມທານແປດ ຈຶ່ງຈະປາດຖະໜາແຫ່ງຄວາມສຳເລັດໄດ້ນະ. ໜຶ່ງ ຢູ່ໃນເພດບັນພະຊາ ເພິ່ນກໍບັນພະຊາຕົວະຊັ້ນ. ສອງ ເກີດເປັນຜູ້ຊາຍເຕັມໂຕ ກໍເປັນຜູ້ຊາຍຕົວະຊັ້ນ ແມ່ນບໍ່ລະ? ນັ້ນແຫຼະ. ສາມ ໄດ້ພົບພະພຸດທະເຈົ້າ ແມ່ນບໍ່? ສີ່ ພ້ອມທີ່ຊິບັນລຸທຳເປັນອະລະຫັນໃນຂະນະນັ້ນ ນັ້ນ ຈັ່ງຊັ້ນແລ້ວນະ ກັບບຸນທີ່ສັ່ງສົມໄວ້ ຈັ່ງຊັ້ນ. ແລ້ວກໍມີອີກອັນໜຶ່ງ ຄູ່ບາລະມີກໍຕ້ອງໄດ້ພ້ອມກັນຊາດນັ້ນ ຈັກບໍ່? ໝາຍເຖິງວ່າມີຜູ້ອະທິຖານຄູ່ເຂົ້າໄປ. ທີ່ຈິງມັນຫຼາຍກວ່ານັ້ນເດ້ ຫາກໄປເວົ້າເອົາແຕ່ນາງສຸມິດຕາ ນັບປະມານບໍ່ໄດ້ຄືກັນພວກນັ້ນ ແຫຼະ. ເຮົາກໍເລີຍມາຄິດເຖິງບຸນຄຸນຂອງເພິ່ນ. ເອົ້າ ເປັນຫຍັງຄືບໍ່ຟັງເອົາທ່ຽວນັ້ນ ຄືບໍ່ໄປໂລດ ມາອົດເອົາອີ່ຫຍັງແທ້ ກັບຂີ້ກະເທາະນ້ຳລາຍອັນນີ້ຫວາ ພວກຂີ້ທູດກຸດຖັງນີ້ເນາະ. ຄືພວກເຮົານີ້ແຫຼະ ຂີ້ທູດກຸດຖັງ ຮຽກວ່າ ມາອົດເອົາຫຍັງກັບຄົນເລວໆ ຄືພວກເຮົາຫັ້ນນະເນາະ. ບໍ່ໄດ້ວ່າດີເດ້ ຖ້າດີບໍ່ມາເກີດເດ້ ຊິບອກໃຫ້. ມີແຕ່ສາລະເລວເບິດແຫຼະຢູ່ນີ້ ສາລະເລວເບິດເດີ. ຢ່າຄິດວ່າເຈົ້າຂອງດີເດີ ໃຜກໍເລີຍ ສາລະເລວເບິດ. ຄິດເບິ່ງຄວາມຊົ່ວເຈົ້າຂອງແດ່. ພວກຜູ້ຊາຍກໍກິນກ້ອຍກິນກຸ້ງ ກິນຫອຍດິບປູດິບ ຄືເຮົານີ້ແຫຼະເປັນຕົວຢ່າງ. ຕຳບັກຫຸ່ງເຜັດໆ ສົດແມ່ງເລີຍເນາະ ອີປູນ້ອຍ ຢາກວ່າ ມັນເປັນໆນີ້ເດ້ ພໍດີຫຍ້ຳຄວບໆ ແກະອັນດອງມັນອອກ ແຕ່ງອມໆຢູ່ນັ້ນນະ. ປາຊິວກໍເຕັ້ນໂດງໆ ກຸ້ງກໍເຕັ້ນໂດງໆ ຄົນໃສ່ກັນສົດກິນ ສາລະເລວວ່າຊັ້ນ. ບໍ່ຄິດບໍ່ວ່າເຂົາຊິເຈັບແໝເນາະ. ບາດເຈົ້າຂອງຫັ້ນນະ ໄປຖືກອີ່ຫຍັງເລີນໜ້ອຍໆ ໂອ້ຍ ເຂົາຄືຊິຕາຍນີ້ ສາລະເລວບໍ່ລະ? ເຫັນແກ່ໂຕເນາະ. ຂ້າປູຂ້າປາພວກຜູ້ຍິງບາດດຽວ ໂຫດຫ້ຽມຄືຫຍັງນີ້ເນາະ. ມາຮອດສັນມີດບໍ ຫຼືທາງເປມັນລະໂປະໃສ່ ຫາງແຕ່ມັນຫຼຸດໂປ່ງ ສູນໃຫ້ມັນພ້ອມ. ໂອ້ຍ ແມ່ງເອີຍ ປົວນ້ຳຕີໄປເລີຍເດ້ ວ່າທຳມະດາເດ້. ແນ່ ບໍ່ໄດ້ຢ້ານມັນເຈັບບໍດຽວນີ້? ບໍ່ຄິດພໍ້ເດ້ແນວຈັ່ງຊັ້ນ ແມ່ນບໍ່ລະ? ແລ້ວຈີ່ອີປູຈີ່ຫອຍກໍຖິ້ມໃສ່ໄຟໂລດ. ບໍ່ຄິດບໍວ່າມັນຊິເຈັບຊິປວດຊິຮ້ອນເນາະ? ຖິ້ມໃສ່ໄຟ ມັນໄຕ່ອອກມາກໍເຄຍໃສ່ ໄຕ່ອອກມາກໍເຄຍ ສູນຊ້ຳ. ເອົາເຄາະມັນໃສ່ອີກ ທຳມະດາໄດ໋ ອີປູເດ້ ຫອຍມື້ນີ້ ຫອຍໄຄແນ່ ມັນບໍ່ມີຕີນ ມັນກໍຟົດເອາະໆຂຶ້ນໂລດເດ້ ປາກເງີ້ງຂຶ້ນ. ພໍດີກິນກຶ່ງສຸກກຶ່ງດິບເດ້ ແຊບເຂົາວ່າເດ້. ເວີຍ ພວກຜີປອບ ແມ່ນບໍ່ລະ? ກໍອີ່ຫຼີນີ້ແຫຼ້ວ ເປັນຜີປອບເພິ່ນຕົວະ ມັກກິນດິບກິນສຸກ ວ່າຊັ້ນນະ. ກິນກ້ອຍກິນຫຍັງໄປບາດນີ້ເນາະ. ຈັ່ງຊັ້ນແຫຼ້ວ ຮົາໄປມ້າງໄປພັງເຮືອນເຂົາ ຄືມົດແດງມັນອອກໄຂ່ອອກລູກເນາະ ໄປແຍ່ເອົາເດ້ບາດນີ້ ແມ່ນບໍ່ລະບາດນີ້? ຖ້າມັນກັດເຈົ້າຂອງສູນຂຶ້ນ ທັງດ່າມັນ ທັງຈົ່ມໃຫ້ມັນ ບາດນີ້ກໍເອົາແປ້ງໄປສິດໆໆໆ ກໍຊາວຂຶ້ນ ຟ້າວໜີ ທຳມະດາບໍ? ໂອ້ຍ ນັ້ນແຫຼະ ຄິດພໍ້ວ່າຄວາມເລວເຈົ້າຂອງໃຜກໍດີ ພວກຊ່ອນຮວກວ່າ ພວກຜູ້ຍິງ ຫັ້ນໜັກຄັກ ໄຕ່ຫົວກົບຕົວໃຫຍ່ໆ ຫາງໃສໆ ນັ້ນເນາະ ຫັ້ນຄັກ ໂອ້ຍ ດີໃຈໝັ່ນຂະຫຍັນວ່າຊັ້ນ ອັນໃດບໍ່ມີສິດເປະຖິ້ມ ຢາກວ່ານີ້ຊ່ອນ ແລ້ວຊັ້ນສິດຖິ້ມ ສິດຖິ້ມ ອັນໃດມີຟ້າວເກັບເອົາ ເກັບເອົາ ຊ່ອນຮວກກໍບໍ່ເອົາແຕ່ຮວກເດ້ ແມງລະງຳກໍເອົາ ແມງອີດກໍເອົາ ແມງຄາລິໂຊກໍເອົາເນາະ ເອົາເບິດວ່າຖ້າກິນໄດ້ ຈັ່ງຊັ້ນແຫຼ້ວ ຄິດພໍ້ວ່ານີ້ວ່າເຈົ້າຂອງສາລະເລວບາດນີ້ ບໍ່ຢ້ານເຂົາເຈັບເຂົາປວດຈັກເມັດ ຮອດບໍ່ໄດ້ໂຕນເຂົາຈັກເມັດເນາະ ນັ້ນແຫຼະ ເລື່ອງຂອງກຳ ຢາກບອກ ແຕ່ກີ້ເຮົາກໍເປັນແບບນັ້ນ ເຮົາກໍເປັນສັດນັ້ນ ບັດປ່ຽນກັນມາ ມາເປັນຄົນກໍເຮັດກັນຄືຊັ້ນແຫຼະ ນັ້ນແຫຼະ ຖ້າເຮົາບໍ່ຕັດຄວາມຢາກຂອງເຈົ້າຂອງໃຫ້ມັນໄດ້ຊາດນີ້ນະ ເຮັດອີ່ຫຍັງໄວ້ໄດ້ໄປເປັນເບິດຄືເກົ່າຫັ້ນແຫຼະ ແລ້ວ ພວກຜູ້ຊາຍກໍຂີ້ດື້ເດ້ ຍິງຂີ້ກັນຄາກເປັນນັ້ນ ຕາຈິນຍິງຂີ້ກັນຄາກ ຍິງເປັນເຄື່ອງແມ່ນ ຂີ້ໂກະຂີ້ກ້ຽງ ຍິງ ແມ່ນບໍ່ລະ? ບາງພວກກໍເອົາບັງກະໂພກໄປຍັດໃສ່ປາກມັນ ແຕກໂປ້ງ ດີໃຈຕົບມື ເບິ່ງມັນຈີກ ເບິ່ງປາກມັນສີກອອກ ກີກອອກ ບາດນີ້ຕາຍເລືອດແດງຈຶ່ງຄືງ ເອົາຕີນໄປເຂ່ຍມັນພ້ອມເດ້ ມັນທຳມະດາເດ້ເນາະ ໂຫດຫ້ຽມ ອຳມະຫິດ ສາລະເລວ ແມ່ນບໍ່ລະບາດນີ້? ເບິດທຸກຄົນ ບາດນີ້ພວກອັນຜູ້ຍິງໄປຊ່ອນມາແລ້ວກໍເອົາອ້າງກັນເດ້ ໄດ້ຫຼາຍຊັ້ນຊີ້ ຫັ້ນບໍ່ບອກໝ່ອງຊ່ອນ ຢ້ານເຂົາໄປຊ່ອນຂອງເຈົ້າຂອງ ຫວງເຂົາໄວ້ ໄປຊ່ອນນາຜູ້ນັ້ນ ກໍບໍ່ແມ່ນ ໄປນາຜູ້ນັ້ນ ໄປນາອີກຜູ້ໜຶ່ງເນາະ ມາຮອດກໍຊາວນ້ຳລ້າງດີໆ ໃສ່ຂີ້ເດ້ບາດນີ້ ປັກ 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 ໂອ້ຍ ເປັນໝື່ນເປັນແສນ ແຕ່ລະຄົນນີ້ມັນຊິຕ່ຳກວ່າລ້ານຢູ່ບໍ່ນີ້? ແຕ່ລະຕົນແຕ່ລະໂຕນີ້ເນາະ ຕະກີ້ມັນມີເປີດຂຽດ ພວກຜູ້ຍິງກໍໄປເປີດ ຂົວຫອຍ ຂົວຫອຍຫາບໃສ່ຕ່າມາ ທຳມະດາບໍ່ ເອົາຫອຍຂົວຂັງໄວ້ເດ້ວ່າ ຍາມຊິກິນມັນກໍແຊ່ນ້ຳລ້າງອອກເນາະ ບໍ່ໄດ້ໂຕນມັນບໍ່ ມັນບໍ່ເຈັບບໍ່? ບາດນີ້ກໍມາຕ່ອຍກົ້ນເດ້ບາດນີ້ ປັກ ປັກ ຢູ່ຫັ້ນລະ ເຂ່ຍ ປັກ ປັກ ຢູ່ຫັ້ນລະ ເອົາ ພວກເຈົ້າບໍ່ພົ້ນ ພວກເຈົ້າລະວັງ ເຂົາຊິຕັດກົ້ນດາກພວກເຈົ້າ ລອງເບິ່ງໂລດວ່າ ຈັ່ງຊັ້ນແລ້ວ ເລີຍເອີ້ນວ່າຄິດເຖິງອັນແນວບໍ່ດີເຈົ້າຂອງແດ່ ຢ່າວ່າແຕ່ເຈົ້າຂອງດີຫຼາຍ ໃຜກໍເລີຍເນາະ ອີ່ຫຼີເດ້ ມັນທຳມະດາເດ້ ຕອນຍັງໜຸ່ມຍັງສາວ ໄປທຳການທຳງານ ເຫັນອີ່ຫຍັງກໍມີແຕ່ຢາກໄດ້ ພໍລັກໄດ້ກໍລັກ ພໍລອຍກໍລອຍເດ້ເນາະ ຄວາມອິດສາລິດສະຍາເຊິ່ງກັນແລະກັນນີ້ ນ້ອມເຂົ້າມາເບິ່ງເດີ ເຫັນເຂົາໄດ້ດີ ອິດສາເບະປາກເບະສົບໃສ່ເຂົາເນາະ ວ່າຊັ້ນເດ້ ພໍລັກກໍລັກ ພໍເອົາກໍເອົາ ເວົ້າພື້ນກັນ ຢາກໃຫ້ຄົນເຊື່ອເຈົ້າຂອງ ບາງຄົນກໍຢາກເປັນຫົວໜ້າໝູ່ ຫົວໜ້າທາງອິດສານັ້ນແຫຼະ ຢາກທຳລາຍຜູ້ອື່ນ ທຳລາຍຜູ້ອື່ນ ເຫັນແກ່ໄດ້ແກ່ກິນ ເຫັນແກ່ໂຕເອງ ສາລະພັດທີ່ພວກເຮົາຜ່ານພົບອີ່ຫຍັງມາມາກມາຍແລ້ວລະ ແກ່ງແຍ່ງແກ່ງຊິງ ຊິງດີຊິງເດັ່ນນະ ກໍມາເອົາມາບຳລຸງບຳເລີລ້ຽງຄວາມປາດຖະໜາຂອງຕົວເອງ ຈັກວ່າລະ ປາດຖະໜາທາງຮ່າງກາຍ ອີ່ມແຊບເນາະ ປາດຖະໜາທາງຫົວໃຈ ກໍຄືຄວາມສຸກໃນຄອບຄົວແຫຼະ ເຫັນບໍ່ລະ? ເມື່ອໃດທີ່ເຮົາປາດຖະໜາສຸກ ແມ່ນຄວາມທຸກໄມ່ຕ້ອງການ ແຕ່ວ່າສຸກກັບທຸກນັ້ນຕິດກັນຢູ່ເດ້ ພວກໄປຄ້າຂາຍກໍຄ້າຂາຍ ກໍອິດສາລິດສະຍາກັນ ຂາຍສິ່ງດຽວກັນກໍຖຽງກັນ ແມ່ນບໍ່ ສິ່ງດຽວກັນກໍຖຽງ ລ້ຳເຂດນັ້ນ ອັນນັ້ນນີ້ ນີ້ສາລະພັດ ບັງໜ້າຮ້ານ ໂອ້ຍ ແຕ່ລະຕົນເນາະ ສາລະພັດອາຊີບຕ່າງໆ ດີ້ນລົນຂົນຂວາຍເພື່ອຊິເອົາຕົວລອດ. ບາງຄົນກໍບໍ່ແມ່ນແຄ່ລອດທຳມະດາ ພື່ອໃຫ້ມີກວ່າໝູ່ ເພື່ອຊິຂົ່ມໝູ່ ເພື່ອຊິສ້າງອິດທິພົນນະ. ນັ້ນແຫຼະ ນັກຮ້ອງກໍຊິງນັກຮ້ອງເນາະ ສາລະພັດ. ແລ້ວບໍ່ໄດ້ໂຕນເຈົ້າຂອງບໍ່ ຜູ້ໃດກໍເລີຍ ລ້ຽງລູກລ້ຽງເຕົ້າມານີ້ຍາກບໍ່? ນັ້ນແຫຼະ ບໍ່ທຳມະດາເດ້. ຄວາມປາດຖະໜາແຫ່ງຄວາມສຸກ ແລະ ຄວາມສົມຫວັງຂອງຕົວເອງ ພະລັງແຫ່ງລັກໃຄ່ ຮູ້ຈັກບໍ່? ມັນບັນຊາໃຫ້ຄຸນທຳອະໄລໄດ້ທຸກໆຢ່າງ ຮູ້ຈັກບໍ່? ພວກເຈົ້າວ່າບໍ່ບາດນີ້? ຂ້າຄົນກໍໄດ້ ຄວາມໃຄ່ ຄວາມລັກໃຄ່ ຂ້າຄົນກໍໄດ້ ຂ້າສັດກໍໄດ້ ລັກຂອງເຂົາກໍໄດ້ ກ່າວຕູໃສ່ຮ້າຍຜູ້ອື່ນໃຫ້ເສຍຫາຍຊີວິດ ແລະ ຊັບສິນກໍໄດ້ ຂ້າຕົວເອງກໍໄດ້ເດ້ ຂ້າຜູ້ອື່ນກໍໄດ້ ກິນເຫຼົ້າເມົາຢາເຈົ້າຂອງກໍໄດ້ ສົມຫວັງກໍກິນເຫຼົ້າ ຜິດຫວັງກໍກິນເຫຼົ້າກໍໄດ້ ເມົາຢູ່ພໍສ່ຳນັ້ນເນາະ. ນັ້ນແຫຼະ ເຫັນໂທດເດີ ໂທດມັນ ຢ່າຢາກປາດຖະໜາແຕ່ຄວາມມີລູກຫຼາຍ. ຟັງເບິ່ງຜູ້ໃດຕົກໃຈ ອຸ້ຍ ລູກກູໂລດເນາະ ອຸ້ຍ ລູກກູ ເດັກນ້ອຍໆ 3-4 ປີກໍວ່າລູກກູເປັນເດ້ເນາະ. ພໍແຕ່ຕົກໃຈກໍຊາວເອົານັ້ນເອົານີ້ຈັ່ງຊີ້ນະ ໂອ້ຍ ລູກກູໂລດ ບ້າ ພວກນີ້ເນາະ. ມັນບໍ່ເບື່ອໜ່າຍບໍ່ ເວລາອອກລູກ? ພວກຜິດກັນກັບຜົວດຸໆນະ ໄດ້ຫຼາຍເນາະ. ພວກຜິດກັນກັບຜົວກັບເມຍ ຜິດກັນດຸໆນີ້ ຮັ່ງໄດ້ລູກຫຼາຍ ແມ່ນບໍ່ຊັ້ນ? ພວກອາລົມຮຸນແຮງ ພວກຂີ້ຂ້ຽວ ພວກນີ້ ຄືມັນບໍ່ໄດ້ດັ່ງອາລົມ ບໍ່ໄດ້ຖຽງກັນ ຜິດກັນ ມັນບໍ່ມີຫຍັງຊິລົງກັນກໍເອົານັ້ນລະ ເຊີງກັນແລ້ວກໍລົງດອກ ມັນເລີຍມີລູກຫຼາຍ ແມ່ນບໍ່? ຖາມເຈົ້າຂອງນັ້ນ ພວກຜູ້ຍິງຫັ້ນເນາະ ຈັ່ງຊັ້ນ ແຕ່ໄປອອກລູກຈັ່ງໃດຄືຊິຕາຍນີ້ ກູບໍ່ເອົາອີກແລ້ວໂລດ 12 ຄົນ ກູບໍ່ເອົາອີກແລ້ວ 12 13 ໄປແລ້ວກໍມີເດ້. ແມ່ຍ່າເຖົ້າຍ່າທວດຂ້ອຍທັງຫຼາຍຕົວ 16 ແມ່ຍ່າແພງ ຮູ້ຈັກບໍ່? ແມ່ຍ່າແພງຫາ ແມ່ຫຼວງຕານັ້ນ 16 ພຸ້ນ. ຂ້ອຍຍັງປາກດີຢູ່ແລ້ວ ເຈົ້າຄືມີລູກຫຼາຍແທ້ອີ່ແມ່? ເອົ້າ ມັນອັນ ກໍບໍ່ມີຢາຄຸມຄືຊຸມື້ນີ້ເນາະ. ບໍ່ແມ່ນດອກ ຂີ້ຂ້ຽວຫັ້ນຊັ້ນ ຫົວລາວກໍເລີຍຫົວສັກງັກໆເຂົ້າ ກໍເດັກນ້ອຍ ນ້ອຍໆໜຶ່ງເດ້ລະ ບໍ່ໄດ້ໃຫຍ່ເດ້ລະ ມັນທັງເວົ້າເປັນ ເວົ້າຈັ່ງຊັ້ນ ແມ່ນດອກ ຂີ້ຂ້ຽວຫັ້ນ ເວົ້າແລ້ວເສີຍ ພຸ້ນແລ່ນຂຶ້ນກິນໝາກສີດາ ນ້ອຍໆໜຶ່ງ ບໍ່ໄດ້ໃຫຍ່ ແລ້ວ ບາດນັ້ນພໍ່ເພິ່ນກໍຕາຍເລັວເດ້ຊັ້ນເນາະ. ພວກເຈົ້າຕາເຫັນຮູບຖ່າຍເດີ ຜູ້ແມ່ນີ້ເຖົ້າ ເຖົ້າ ຍ່າເຖົ້າທວດແພງ ສ່ວນຜູ້ພໍ່ ພໍ່ປູ່ ຍັງໜຸ່ມໆຢູ່ເດ້ເນາະ. ພວກເຈົ້າເຄີຍເຫັນຮູບບໍ່? ບໍ່ແມ່ນລາວຂົ່ມຂືນດູໂພດບໍ່? ຊັ້ນແຫຼະ ນັ້ນແຫຼະ ພວກເຈົ້າບໍ່ເບື່ອບໍ່? ເບື່ອໜ່າຍອອກລູກບໍ່? ຫຼືຍັງຊິເອົາອີກຢູ່? ຫູ ໃຈບໍ່ເຖົ້າເດ້ເນາະ ແມ່ນບໍ່? ຢາກໄດ້ຢູ່ ບໍ່ມີຜູ້ເອົາ ພວກເຂົ້າໂລງໝົດແລ້ວ. ລຸ້ນແລກ ຮຽກວ່າແລກຫຍັງ? ແລກຢຽບຝາໂລງ ມັນໜ້າຈະເປັນລຸ້ນສຸດທ້າຍແລ້ວນະ. ຫຼາຍຢ່າງພວກເຮົາຄິດລະລຶກເບິ່ງ ເຮັດຈັ່ງໃດເຮົາຊິພົ້ນ? ເອົາໂຕນັ້ນມາໄລ່ເຮົາ ດຸດດັ່ງວ່າມັດຈຸລາດໄລ່ຂ້າເຮົາແໝ ເອົາຄວາມຕາຍນີ້ມາໄລ່ເຮົາ ກັບເອົາບາບທີ່ເຮົາເຄີຍເຮັດໄວ້ ບາບຫຼືບໍ່ບາບກໍຊ່າງເຖາະ ເອົາຄວາມທີ່ເຮົາເຄີຍໃຈຮ້າຍ ເລວຮ້າຍ ເອົາສິ່ງທີ່ເຮົາບໍ່ເຄີຍຄິດພໍ້ ແຕ່ວ່າເວົ້າເພື່ອໃຫ້ມັນຄິດພໍ້ ເພື່ອຊິມາເປັນເຄື່ອງກະຕຸ້ນເຕືອນຕົວເອງ ໃຫ້ເລັ່ງທຳຄວາມພຽນ. ຕ່ອຍກົ້ນຫອຍໄປຈັກໂຕ ຈື່ບໍ່ໄດ້ ໃສ່ຂີ້ຮວກໄປຈັກໂຕກໍຈື່ບໍ່ໄດ້ເນາະ. ໄປລັກປາຂ້ອນໃຜແດ່? ມີເດ້ພວກລັກປາຂ້ອນຢູ່ໃນນີ້ ນັ້ນແຫຼະ ປີ້ງປູປີ້ງປາ ປີ້ງກົບປີ້ງຂຽດ ຂີ້ໂປ່ມ ຫອຍແຄງ ມະແລງພູ່ ຕະຫຼອດທັງແມງກີນູນ. ເອົ້າ ແຕ່ຈື່ໄດ້ຈັກໂຕນີ້? ໜຶ່ງຊີວິດເທົ່າກັນກັບເຮົາເດ້ນະ ຈັກລະ ພຽງແຕ່ວ່າກຳລັງໃຈບຸນບາລະມີບໍ່ສູງເທົ່າກັນ ແຕ່ວ່າກໍປະໝາດບໍ່ໄດ້ເດ້ ສັດເດຍລະສານບາງໂຕເປັນພະໂພທິສັດສູງກວ່າເຮົາອີກ ນັ້ນແຫຼະ. ແຕ່ເຮົາກໍບໍ່ຮູ້ ເຮົາກໍບໍ່ຮູ້. ພະໂພທິສັດເປັນປ່າຢູ່ກໍໄດ້ ແຕ່ວ່າໄດ້ຮັບພຸດທະທຳນາຍແລ້ວກໍມີເດ້ ບໍ່ແມ່ນທຳມະດາເດີແນວມັນ. ສະນັ້ນເຮົາຢ່າປະໝາດ ຢ່າປະໝາດ ແມ້ການກ່າວຕູໃສ່ຮ້າຍ ແມ້ການໄປດູຖູກຢຽດຫຍາມສັດເດຍລະສານ ກໍບໍ່ໄດ້ດູຖູກຢຽດຫຍາມເດ້. ບໍ່ໄດ້ວ່າຊັງມັນ ລັງກຽດມັນ ບໍ່ມີຈັກໂຕດອກ ທີ່ເຮົາຊັງ ຫຼື ລັງກຽດຢຽດຫຍາມ ບໍ່ມີ. ນັ້ນແຫຼະ ບໍ່ມີເດ້ ຄວາມຈິງບໍ່ມີ. ແລ້ວພວກເຮົານັ້ນແຫຼະ ວ່າສຳນຶກສຳລຽບ ເຮົາມີໂອກາດແລ້ວ ຕອນນີ້ເຮົາເປັນມະນຸດ. ມະນຸດແປວ່າຜູ້ຝຶກໄດ້ສູ່ຄວາມເປັນຜູ້ມີໃຈສູງເດ້. ບໍ່ທັນໄດ້ເປັນຜູ້ປະເສີດເດ້ ຮູ້ຈັກບໍ່? ຢ່າຄິດວ່າມະນຸດປະເສີດເດ້ ບໍ່ທັນໄດ້ເປັນຜູ້ປະເສີດ. ແປວ່າຜູ້ສາມາດຍົກຈິດໃຫ້ຂຶ້ນສູ່ທີ່ສູງໄດ້. ຝຶກຕົນດີແລ້ວຈຶ່ງຈະຊື່ວ່າເປັນຜູ້ປະເສີດ. ປະເສີດນີ້ເລີ່ມຕົ້ນ ແຕ່ວ່າສິນກໍປະເສີດໜ້ອຍໆ ສິນຊານປະເສີດໜ້ອຍໆ. ແຕ່ເລີ່ມເຕັມທີ່ປະເສີດຫຼາຍຂຶ້ນອີກ ກໍຄືໂສດາ ສະກິທາຄາ ອະນາຄາ ນັ້ນແຫຼະ ຈັ່ງຊິເປັນຜູ້ປະເສີດແທ້ບັດນີ້ ເປັນຜູ້ຝຶກຕົນ. ເປັນຫຍັງຄືເວົ້າເລື່ອງພະພຸດທະເຈົ້າ? ເປັນຫຍັງຄືເວົ້າເລື່ອງພະໂພທິສັດ? ຢາກໃຫ້ພວກເຮົາສຳນຶກສຳນຽກ. ພວກເຮົານີ້ເກີດມາຕົກນະລົກກໍນັບບໍ່ໄດ້ ເປັນສັດທຸກຊະນິດເດ້ ບໍ່ແມ່ນເປັນຊະນິດດຽວເດ້ ໃຫ້ລຽກວ່າທຸກຊະນິດ. ເປັນໄຮ ເປັນໄສ້ເດືອນ ເປັນເປັດ ເປັນໄກ່ ເປັນປູ ເປັນປາ. ເຮົາເຄີຍຂ້າສັດແຕ່ລະຊະນິດຊະນິດນີ້ ລຽກວ່າສັດນີ້ນັບປະມານບໍ່ໄດ້ ຫຼືເອີ້ນວ່າອະສົງໄຂສັດ ນັບປະມານບໍ່ໄດ້ໃນສັດເດຍລະສານ. ເຮົາເຄີຍຂ້າເຂົາມາຫຼາຍແລ້ວ. ເຮົາເຄີຍທຸບຫົວປາດຄໍເຂົານີ້ ເລືອດຂອງມັນໃນສັດທີ່ເຮົາຂ້າມານີ້ ຫຼາຍກວ່າແມ່ນ້ຳທັງສີ່. ບໍ່ແມ່ນແມ່ນ້ຳໃນໂລກນີ້ເດ້ ໃນໂລກນີ້ກໍນັບຈຳນວນໜຶ່ງ ໃນໂລກທີສອງຈຳນວນສາມ ຈຳນວນສີ່. ໂລກສອງຄືອະມອນໂຄຍາທະວີບ ໂລກສາມຄືອຸດຕະຣະກຸລຸທະວີບ ໂລກສີ່ຄືປຸບເພວິເທຫະທະວີບ. ນີ້ ໂລກຊົມພູທະວີບເຮົານີ້ໜຶ່ງຢູ່ແລ້ວ ເຫັນບໍ່ລະ? ນັ້ນແລ້ວ ເລືອດກໍຫຼາຍກວ່ານັ້ນອີກ ກະດູກກໍຫຼາຍຍິ່ງກວ່າເມັດດິນໃນສີ່ໂລກ. ໃຫ້ຄິດເບິ່ງວ່າກະດູກຂອງເຮົານີ້ ຫຼືຈຳນວນຊີວິດທີ່ເຮົາເກີດມາ ເພິ່ນເລີຍເອີ້ນວ່າອະສົງໄຂ ນັບບໍ່ໄດ້. ໄມ່ອາດສາມາດທີ່ຈະນັບໄດ້ ນັບຊີວິດເຮົາເອງກໍນັບບໍ່ໄດ້. ເພິ່ນເລີຍຫວັງວ່າເປັນກັບມັ້ງ ເປັນອະສົງໄຂມັ້ງ ອະສົງໄຂກັບມັ້ງ ກັບທີ່ນັບບໍ່ໄດ້ ເລີຍເອີ້ນອະສົງໄຂກັບ ຈັ່ງຊີ້ນະ. ອັນນີ້ກໍເປັນອະຈິນໄຕແດ່ຈັກໜ່ອຍ. ບໍ່ມີຜູ້ໃດຄ່ອຍເວົ້າໃຫ້ຟັງ ເຮົາກໍເວົ້າປະຫຼາດປະຫຼາດໃຫ້ໝູ່ຟັງແດ່ຈັກໜ່ອຍເນາະ ປະຫຼາດຕົວະ. ແຕ່ແນວພວກເຈົ້າຄິດແມ່ນຫຍັງ? ເບິ່ງໄດ້ອີຫ່ານັ້ນ ເອີຍ ມັນເອົາອີກແລ້ວ ໄປເອົາຂອງເຂົາອີກແລ້ວ ຊິນ ອັນນີ້ ແມ່ນບໍ່? ສວບມືໃສ່ກັນ ວ້າຍ ມື້ນັ້ນຟັງນະ ວ່າເດ້ ຄືນັ້ນແນວພວກເຄີຍຊິນເນາະ. ພວກເຈົ້າຊິນຖະໜັດທີ່ສຸດເລີຍ ຄືການນິນທາກ່າວຕູໃສ່ຮ້າຍ ອິດສາລິດສະຫຍາ ແມ່ນບໍ່? ຄືເວົ້າອະສົງໄຂນີ້ ແມ່ນຫຍັງເນາະ ບາດນີ້ເນາະ? ອະສົງໄຂກັບ ແມ່ນຫຍັງຄືສູ ວ່າເດ້. ກັບນວດບໍ່? ນັ້ນແຫຼ້ວ ໃນຮ່າງກາຍຂອງເຮົາເອງກໍມີສັດ ຢາກວ່າລະ ຮູ້ບໍ່ວ່າເຈົ້າຂອງໃນຮ່າງກາຍກໍເປັນໂລກໜຶ່ງຂອງສັດອີກຊະນິດໜຶ່ງ? ນັ້ນແຫຼະ ພາສາວິທະຍາສາດເອີ້ນຫຍັງ? ແບັກທີເຣຍ ບັກເຕຣີ ເຫັນບໍ່? ທາງພຸດ ທາງຄຳສັບຂອງພຸດທະເຈົ້າ ລຽກວ່າສັງເສຊະ ຈັກບໍ່ລະ? ຢູ່ໃນນີ້ ພະຍາດຢູ່ໃນໂຕເຮົາກໍມີຫັ້ນ ແລະ ອັນນີ້ພໍຄິດອອກໄດ້ເນາະ. ນັ້ນລະສັງເສຊະກໍດີ ຄືພະຍາດຕົວຕືດ ພະຍາດເສັ້ນດ້າຍ ພະຍາດປາກຂໍ ພວກນີ້ບໍ່ມີຕາບໍ່ມີຫູ ອາໄສກາຍດູດກໍເລີຍມີປາກ ມີປາກກັບຄວາມຮູ້ສຶກທາງໜັງເນື້ອມັນຊື່ໆ ແຕ່ວ່າບໍ່ມີຄວາມຈຳ ບໍ່ມີສັນຍາ ບໍ່ມີປັນຍາພ້ອມ ທຳມະດາບໍ? ຖືວ່າເອົາມັນໄປໃສ່ໄຟ ມັນເອົາຫົວເດໃສ່ໄຟປັບ ມັນໂຄ້ງອອກມາ ມັນຮ້ອນ ມີຢູ່ຕົວນີ້ ແລ້ວກໍໂຄ້ງໄປໃສ່ໄຟອີກເດ້ ຢູ່ຈັ່ງຊີ້ເດ້ ຫັ້ນແຫຼະ. ໂອ້ ຈັກຊິອະທິບາຍໄປຫຍັງດອກ ປານນັ້ນລະເນາະ. ແລ້ວພວກເຮົາບໍ່ຮູ້ແມ້ແຕ່ກຳເນີດທັງສີ່ ຄັນທັບພະນີ້ໝາຍເຖິງເກີດໃນຄັນຂອງມານດາ ງົວ ຄວາຍ ໝາ ໝູ ຊ້າງ ມະນຸດ ເຫັນບໍ່? ບໍ່ເກີດໃນທ້ອງ ເລີຍເອີ້ນວ່າຄັນທັບພະ. ອັນທະຊະເກີດໃນໄຂ່ ມີເປັດ ມີໄກ່ ມີປາຊະນິດໜຶ່ງ ປາຊະນິດຕ່າງໆ ຫັ້ນນາ ປາ ກົບໝູ່ນີ້ເນາະ ຂຽດ ຂຽດຕາປາດ ເອົາ ຂຽດມີຈັກຊະນິດ? ເອົາ ຫຼາຍກະດໍ້ ຈັກຂຽດອີແອ ຂຽດອີແອບ ຂຽດຈະໜ້າ ເຜົາກໍມີ ອຶ່ງໝູ່ນັ້ນເນາະ. ນັ້ນແຫຼະ ບາດນີ້ຟັງດີໆ ພວກເຮົາທີ່ບໍ່ເຄີຍເກີດເປັນພໍ່ແມ່ລູກກັນ ເປັນຍາດສາໂລຫິດກັນ ບໍ່ມີເລີຍເດ້ ແມ່ນບໍ່ລະ? ບາງຊາດໄປເກີດເປັນລູກອຶ່ງ ຈັກໂຕ ເບິ່ງພວກເຈົ້າເຄີຍຕົ້ມມັນຢູ່ຫັ້ນ ປາດທ້ອງປົວອອກມານັ້ນ ເຫັນບໍ່? ບາງທີກໍຕົ້ມສຸກແລ້ວ ຈັ່ງປົວອອກມາເຕັມອາກລາກ ເທົ່າໃດແສນ ແມ່ນບໍ່ລະ? ຕົ້ມຈັກໂຕບາດນີ້? ເອົາ ໂຕນີ້ໝື່ນ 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 10 ໂຕ 20 ໂຕກໍແສນຕົວນັ້ນນະ ແມ່ນບໍ່ລະ? ເປັນປາບາດນີ້ ເປັນປາຊ່ອນ ເປັນປາຊະນິດຕ່າງໆ ນັບປະມານບໍ່ໄດ້ເດ້. ນັ້ນແຫຼ້ວ ນັບປະມານບໍ່ໄດ້. ບໍ່ຊັ້ນຊິວ່ານີ້ ພວກເຮົາມັນເຄີຍເກີດເປັນຍາດສາໂລຫິດຫຍັງກັນມາ ມາກພໍແຮງແລ້ວແຫຼະ ແລ້ວກໍພາກັນກິນກັນໄປກິນກັນມາຢູ່ ເພາະດ້ວຍເຫດແຫ່ງກຳ ຄືການກະທຳຂອງເຮົາເອງ ຈິດເຈດຕະນາໃນຄວາມຢາກໄດ້ ຢາກດີ ຢາກມີ ຢາກເປັນ ໂລບ ໂກດ ຫຼົງ ຫວັ່ນໄຫຼໄປໄຫຼມາຢູ່ນີ້. ຢາກເວົ້າໃຫ້ຟັງແດ່ ເວົ້າເລື່ອງແປກໆ ມີແປກກວ່ານີ້ອີກ ພວກເຈົ້າບໍ່ເຂົ້າໃຈ ແຕ່ສ່ຳນີ້ກໍບໍ່ແຮງແລ້ວເນາະ. ຫຼາຍອັນຫຼາຍຢ່າງ ເຄີຍເກີດເປັນເທວະດາອິນພົມກໍເກີດມາເບິດທຸກຄົນນັ້ນແຫຼະ ເປັນເຈົ້າຟ້າຈັກກະພັດກໍເປັນເບິດທຸກຄົນນັ້ນແຫຼະ ນັ້ນແຫຼະ. ແຕ່ວ່າມັນເປັນຫຍັງຄືມານັ່ງຂະໝໍ້ຢູ່ພໍສ່ຳນີ້ ນີ້ເຫັນວ່ານັ່ງຂະໝໍ້ຢູ່ນີ້ ຍາມໃດຊິເຊົາມານັ່ງ ເມື່ອສິ້ນຕັນຫາ ເບິດຄວາມຢາກ ນັ້ນແຫຼະ ບໍ່ມີຄວາມຢາກ ໝົດຄວາມປາດຖະໜາ ນັ້ນແຫຼະ. ອັນຄວາມຄິດນີ້ ຄືວ່າ ກູບໍ່ຢາກເກີດອີກແລ້ວ ໃຜກໍຄິດໄດ້ຢູ່ເນາະ. ເໝືອນກັບເຮົາເຂົ້າໃຈວ່າຜູ້ໃດກໍເກີດມາຕາຍເບິດນັ້ນແຫຼະ ແຕ່ວ່າໃນລະຫວ່າງກ່ອນທີ່ຊິຕາຍ ເຮົາສັ່ງສົມຫຍັງໄວ້? ຕົວໃດເປັນຕົວສັ່ງສົມ? ຕົວຈິດ ຕົວຄິດ ຕົວນຶກ ຕົວສັນຍາ ຕົວອາລົມຄວາມຮູ້ສຶກນີ້ ໃນລະຫວ່າງນີ້ເຮັດຈັ່ງໃດ ເຮົາຊິຢູ່ຄຳວ່າປັດຈຸບັນນະຂະນະ ຫຼືເປັນຜູ້ມີສະຕິຮູ້ຢູ່ໃນອຸເບກຂາ ຫຼືຮຽກວ່າຢຸດຄິດປຸງແຕ່ງໄດ້ນະ ຫຼືວ່າອະສັງຂະຕະທຳ ເຮັດຈັ່ງໃດເຮົາຊິຢຸດຄິດປຸງແຕ່ງໃນສິ່ງທັງຫຼາຍທັງປວງໄດ້ນະ. ອະສັງຂະຕະ ແປວ່າໄມ່ຄິດປຸງແຕ່ງເດ້ ທຳຄືທັງຫຼາຍທັງປວງນັ້ນແຫຼະ ແມ່ນເບິດ ເອີ້ນວ່າທຳເບິດ ທຳເລວກັບທຳດີ ເຫັນບໍ່? ແມ່ນບໍ່ລະ? ຈັ່ງຊັ້ນແລ້ວ ອະກຸສົນລະທຳກັບກຸສົນລະທຳ ຄືບໍ່ເອົາມັນທັງສອງດ້ານເດ້. ນັ້ນແຫຼະ ແຕ່ວິທີທີ່ພະພຸດທະເຈົ້າເຮົາຕັດສະຮູ້ມາແລ້ວ ເພິ່ນຕັດສະຮູ້ກໍຕັດສະຮູ້ໂດຍອານາປານະສະຕິນີ້ເດ້ ຈັກບໍ່ລະ? ເອົາ ຫຼັງຈາກເພິ່ນຮັບຢາກິນເຂົ້າມະທຸປະຍາດມາແລ້ວ ລອຍທາດມາແລ້ວ ໄປຮັບຫຍ້າຄາຈາກໂສທິພາມມາແປດກຳ ວຽນຮອບ ທີແລກຮອບກົກໄຮກ່ອນ ຕົ້ນມະນີໂຄດ ວຽນຮອບກົກໄຮ ບໍ່ແມ່ນ ຍ່າງໄປອີກ ພຸ້ນໄປເຫັນຕົ້ນໂພ ຕົ້ນອັດສະຖະພຶກ ວຽນຮອບລົງເບິ່ງ ສະດຸດກຶກ ພໍສະດຸດກຶກໝ່ອງຫັ້ນປຶບ ສົງໄສຈະເປັນໝ່ອງນີ້ລະມັ້ງ ກໍວາງລົງ ລັດຕະນະບັນລັງກໍເກີດຂຶ້ນຈັ່ງຊີ້ ນັ້ນແຫຼະ ແລ້ວກໍເຂົ້າສູ່ອານາປານະສະຕິເດ້ລະ ນັ້ນແຫຼະ ຍາມແລກ ເວລາແລກ ຫົວຄ່ຳ ທຸ່ມໜຶ່ງ ກໍບັນລຸ ອະຕີຕະສັງສະຍານກໍວ່າໄປ ອະນາຄະຕະສັງສະຍານກໍວ່າໄປ ໄລ່ໄປເລື້ອຍໆ ປຸບເພນິວາສານຸສະຕິຍານກໍວ່າໄປ ມີຫູທິບ ມີຕາທິບ ຈົນເຖິງທີ່ສຸດ ຂຶ້ນຊື່ວ່າຕາເຫັນເທວະດາ ກໍຍັງບໍ່ເຂົ້າໃຈວ່າຕົວເອງບັນລຸເຊິ່ງສັບພັນຍຸຕະຍານ ຈົນກວ່າວ່າຈະຮູ້ພາສາ ແລະ ຮູ້ທີ່ມາຂອງສັດທັງຫຼາຍເຫຼົ່ານັ້ນ ຄືເທວະດາ ອິນ ພົມຕ່າງໆ ຮູ້ ແລະ ສື່ສານກັນໄດ້ ແມ້ພົມ ອະຮູບະພົມ ຫຼື ຮູບະພົມ ຫຼື ເທວະດາແຕ່ລະຊັ້ນຕ່າງໆ ຕະຫຼອດທັງມະນຸດ ແລະ ພາສາສັດທັງເບິດ ແມ້ກະທັ່ງປວກມົດແດງໄຮ່ ຮູ້ໄດ້ເບິດ ຮູ້ຈັກວ່າ ຈຶ່ງຊື່ວ່າຕັດສະຮູ້ຊຶ່ງສັບພັນຍຸຕະຍານ ພຸ້ນເດ້ ນັ້ນແຫຼະ. ກ່ອນໜ້ານັ້ນກໍຕ້ອງຜະຈົນພະຍາມານຊະກ່ອນເດ້. ນິມມາ ບັນດາຕິມານ ພະຍາມານລົງມາທົດສອບທົດລອງນຳ. ຫຼັງເພິ່ນຂຶ້ນ ຕັ້ງກາຍຕົງດຳລົງສະຕິໃຫ້ໝັ້ນ ແລ້ວກໍຈັບສູ່ລົມຫາຍໃຈອານາປານະສະຕິ ກ່ອນທີ່ບັນລຸຕ່າງໆໄດ້ ພະຍາມານມາຂວາງກ່ອນ. ເຫຼົ່າພະຍາມານ ແລະ ເສນາມານທັງຫຼາຍ ພະຍາປະລະນິມມິຕະສະວັດຕີມານ ກັບໝູ່ເສນາມານທັງຫຼາຍເປັນແສນເປັນລ້ານ ຂີ່ຊ້າງມາ. ແຕ່ວ່າເພິ່ນດຳລົງສະຕິໝັ້ນຄົງ ຄືຢູ່ກັບລົມຫາຍໃຈ. ຟັງດີໆໂລດ ເພິ່ນຊິຢູ່ກັບລົມຫາຍໃຈນີ້ ຢູ່ກັບລົມຫາຍໃຈ. ມານກໍມາຖົກຖຽງແຍ່ງຊິງເອົາຊຶ່ງພຸດທະບັນລັງ ລັດຕະນະບັນລັງ ວ່າບັນລັງນີ້ບໍ່ສົມຄວນແກ່ມະນຸດ ສິດທັດຖະ ເທີຈົ່ງອອກໄປ ບັນລັງນີ້ສົມຄວນແກ່ເຮົາ. ຖຽງກັນກ່ອນ ຮູ້ຈັກບໍ່ລະ? ຖຽງກັນກ່ອນ ສຸດທ້າຍແລ້ວເພິ່ນກໍບໍ່ໃຫ້. ຖ້າຊັ້ນກໍຕຽມໂຕຕາຍຊະເຖາະ. ນີ້ເພິ່ນກໍຈັບເຂົ້າສູ່ລົມຫາຍໃຈ ແລະ ອຸນາໂລມເດ້ ຊິບອກໃຫ້ເດີ ນີ້ຄູ່ກັນເລີຍນີ້ ເພື່ອປະກັນຕົວເອງວ່າຄວາມຄິດມັນບໍ່ອອກນອກ ມັນຊິຢູ່ໃນນີ້. ພວກເຈົ້າເຫັນພະພຸດທະຮູບແຕ່ລະອົງ ຢູ່ໃສກໍຊ່າງ ມີໂລດອຸນາໂລມ ແມ່ນບໍ່? ນັ້ນແຫຼ້ວ ຢູ່ຈັ່ງຊີ້ແຫຼະ ຢູ່ໃນອານາປານະສະຕິ. ເປັນຄຳເວົ້າແຄ່ວ່າອານາປານະສະຕິ ແຕ່ວ່າຖ້າມັນຢູ່ໃນອານາປານະສະຕິແລ້ວ ມັນກໍຕ້ອງມີອາການປີຕິອັນອື່ນເກີດຂຶ້ນ ບໍ່ຢ່າງໃດກໍຢ່າງໜຶ່ງ ແມ່ນບໍ່ລະ? ແຕ່ວ່າເຮົາຈັບຈຸດເອົາຕົວນີ້ ໃຫ້ພວກເຈົ້າງ່າຍຂຶ້ນ ໄດ້ຮູ້ໂຕມາກຂຶ້ນ ຮູ້ສຶກໂຕໄດ້ມາກຂຶ້ນ ໃຫ້ຢູ່ກັບໂຕໄດ້ມາກຂຶ້ນ ນັ້ນແຫຼະ. ຫຼັງຈາກນັ້ນ ຄຸຍກັນບໍ່ລົງໂຕ ພະຍາມານກໍບອກໃຫ້ພວກເສນາມານທັງຫຼາຍ ຕຽມຫອກດາບ ລາວແຫຼມ ແລະ ທະນູ ຂວານຕ່າງໆ ພຸ່ງຍິງເຂົ້າມາສູ່ເພິ່ນ. ແຕ່ວ່າດ້ວຍອຳນາດຊານສະມາບັດຕ່າງໆ ປົກປ້ອງເພິ່ນເອງ ແມ່ນບໍ່ລະ? ຍິງມາເທົ່າໃດກໍຊ່າງນະ ຖ້າເປັນພວກເຮົາ ຖ້າຜູ້ໃດຊົງຊານເປັນແລ້ວ ສິ່ງທີ່ປົກປ້ອງອັນຕະລາຍໃຫ້ພວກເຮົາໄດ້ ຢູ່ໃນວາໜຶ່ງຂອງພວກເຮົາເອງນີ້ ຖ້າຊິວ່າຂ້າງລະແຂນນັ້ນແຫຼະ ວາໜຶ່ງກໍເລີຍ ອ້ອມໆໆໆ ແຕ່ລະສຳລັບຂອງເພິ່ນ 1 ໂຍດ 16 ກິໂລ ຫ່າງອອກໄປ ເຂົາຍິງທະນູໄຟມາ ມາເຖິງຕົງກາງກັນ ກໍເກີດກາຍເປັນດອກໄມ້ບູຊາກໍວ່າໄປ. ເຂົາຍິງຫຍັງມາກໍຊ່າງ ເພິ່ນຊິນິ່ງຢູ່ໝ່ອງເກົ່າ ເຂົ້າໃຈວ່ານີ້ ເອົາດີໆເດີ ເພິ່ນຊິລົມຫາຍໃຈກັບອັນນີ້ແຫຼະ ນ່ວງໆຢູ່ນີ້ແຫຼະ. ເຂົາຊິຍິງທະນູມາ ເພິ່ນກໍເບິ່ງຊື່ໆ ຖ້າຄິດເຮົາຊິຫຼົບ ຖ້າເປັນພວກເຮົາຊິຫຼົບແມ່ນບໍ່? ຫຼົບປັບ ນັ້ນຈິດສົ່ງອອກນອກລະ ບໍ່ຕັ້ງໝັ້ນລະ ບໍ່ໝັ້ນຄົງລະ ບໍ່ຢູ່ໃນຖານ ສະຕິປັດຖານສີ່ ກາຍ ເວທະນາ ຈິດ ຈິດ ກາຍ ລວມກັນເປັນໜຶ່ງ ມີຈິດໜຶ່ງທີ່ເພັ່ງຢູ່ໃນອາລົມທີ່ເປັນໜຶ່ງ ຄືອຸເບກຂານັ້ນເອງ. ສັດຫຼາວມາ ພວກລຸ້ນເຖົ້າໆ ເຄີຍເຮັດນານີ້ຊິຮູ້ຈັກຢູ່ ຫຼາວເນາະ ຫອກ ດາບ ຫຼາວ ແຫຼມ ຊິຮູ້ຈັກ. ພວກລຸ້ນໃໝ່ບໍ່ຈັກດອກ ມັນບໍ່ເຄີຍຫາບເຂົ້າຫີແມງດອກເນາະ. ພວກເດັກນ້ອຍນະ ໃສ່ໄປຊື້ຜົງຊູລົດ ໄປມີລົດໂລດ ໂອ້ຍ ກູສູນເດ້. ນັ້ນແຫຼະ ພົງຫອກດາບລາວແຫຼມມານີ້ ເພິ່ນຊິນິ່ງຢູ່ໃນລົມຫາຍໃຈ ເຂົ້າໃຈວ່ານີ້? ຕາ ຫູ ຈະມູກ ໄດ້ກິ່ນ ໄດ້ຍິນ ແລ້ວກໍເຫັນພ້ອມ ອຶກກະທຶກນຶກນອງ ຝຸ່ນໄງ່ກົບທະລຸ. ພະຍາມານກໍດົນບັນດານຝົນໄຟມາ ຈັກຝົນໄຟ ແຜ່ນຟ້າແດງສານ ເກີດເປັນຫຍາດຝົນທີ່ເປັນລູກໄຟພຸ່ງເຂົ້າມາເລີຍ ຫຼາຍໆນັ້ນແຫຼະ. ແຕ່ວ່າກໍສູ່ກາງກັນຂອງເພິ່ນເອງ ອຳນາດຊານຂອງເພິ່ນເອງນັ້ນແຫຼະ ຕົກລົງອອກທາງຂ້າງເປັນດອກໄມ້ບູຊາເບິດນັ້ນແຫຼະ. ນັ້ນແຫຼະ ບໍ່ແມ່ນເດ້ ນາງທໍລະນີເປັນຜູ້ຊ່ອຍ ບໍ່ກ່ຽວກັນເດີ. ພວກເຈົ້າຟັງດີໆເດີ ບໍ່ມີນາງທໍລະນີເດີ. ນາງທໍລະນີມາມ້ວຍຜົມ ເອົານ້ຳຫົດໄປ ນາງທໍລະນີເປັນໃຜດຽວນີ້? ກ່ອນໜ້ານັ້ນ ກ່ອນພະຍາມານຊິມາ ພະອິນ ພະພົມ ພະນາກ ພະຄຸດ ຍັກຄຸດ ຄົນທັນ ກຸມພັນ ແຫ່ເພິ່ນອຶກກະທຶກຄຶກໂຄມຢູ່ ພໍແຕ່ພະຍາມານເທົ່ານັ້ນແຫຼະ ມານະ ຕຶງໆ ມາທາງນີ້ຟ້າວໜີລະ. ພະຍາຄຸດ ສຸບັນຕ່າງໆ ບິນໜີເຂົ້າໄປສູ່ວິມານຂອງຕົນ ພຸ້ນ ສູ່ປ່າຫິມະພານພຸ້ນເນາະ ຫິມາພານ ໝາໄລ່ເນື້ອ ໝາພານ. ພວກເຮົາຊຸມື້ນີ້ກໍຄິດເຖິງປ່າໝາກມ່ວງຫິມະພານນັ້ນແຫຼະ ນັ້ນແຫຼະ. ພວກພະຍາຄຸດວ່າມີລິດເດດອຳນາດອີ່ຫຍັງ ພຸ້ນມຸດລົງດິນລະ. ທ້າວສັກກະເທວະລາດ ເປີດກ່ອນໝູ່ລະກູ ຮູ້ຈັກບໍ່ລະ? ໜີກ່ອນໝູ່ພຸ້ນ. ວິສະນຸກົມທັງຫຼາຍ ໜີໄປລືມຮອດທະນູ ທຳມະດາບໍ່? ກະມຶງຊິເອົາມາແມ່ມຶງຫຍັງ ກະບໍ່ມາສູ້ໃຫ້ເພິ່ນແໝເນາະ. ບໍ່ມີໃຜກ້າວ່າເດ້. ມັນສູນ ຮູ້ຈັກວ່ານີ້? ກະມຶງຊິເອົາມາຫຍັງ ມຶງບໍ່ສູ້ແໝເນາະ. ພໍຕັ້ງແຕ່ນັ້ນຟ້າວໜີ ລືມອາວຸດ. ພວກນັ້ນລືມຈັກລືມສັງ ແມ້ກະທັ່ງທ້າວມະຫາພົມແໝ. ກະໄປເອົາມາຫຍັງຈັ່ງຊັ້ນ ແຕ່ບໍ່ມາສູ້ໃຫ້ເພິ່ນ ບໍ່ຊ່ອຍເພິ່ນ. ນີ້ ເຫັນບໍ່ລະ? ນີ້ຈັ່ງວ່າເຮົາບໍ່ງຶດບໍ່ງໍ້ເດ້ ເທວະດາອິນພົມ. ເພາະມັນສູນ ສູນ ຕອນພະພຸດທະເຈົ້າຖືກລຸມ ສູຄືບໍ່ຊ່ອຍເພິ່ນ? ແລ້ວສູຖືມາຫຍັງ? ອັນທະນູຍິງເທົ່ານັ້ນຍິງເທົ່ານີ້ ຜ່າພູເຂົາແຕກກະຈະກະຈາຍກະໄດ້. ພວກຍັກທັງຫຼາຍຖືກະບອງມາ ລືມກະບອງ. ຮູ້ຈັກບໍ່ລະ? ກະບອງບັກໃຫຍ່ນັ້ນນະ ວ່າຕີພູເຂົາສິເນລຸລາດກໍຖະຫຼົ່ມທະລາຍ. ກະມຶງຊິເອົາມາຫາແມ່ມຶງບໍ? ມຶງບໍ່ຕີແໝເນາະ. ໂອ້ຍ ສູນແລ້ວ ຈັກໜ້ອຍດ່າລູກເຂົາອີຫ່າອີກລະ. ດ່າກະດ່າເດ້ ລູກສະອອນເດ້. ນັ້ນແຫຼະ ກະບອງກະລືມ ທະນູກະລືມ. ບາງພວກກະອວດອ້າງວ່າຕົວເອງມີວິສອນຊ້ຳ. ບໍ່ໄດ້ມີບຸນບາລະມີພໍຈະຄວບຄຸມວິສອນດອກ ຢ່າມາຂຽນໃສ່ ມັນບໍ່ແມ່ນ. ນັ້ນແຫຼະ ວິສອນເປັນຂອງຈັກກະພັດ. ພວກຈະຂຽນເຕີມເວີຫຼາຍ ພວກຂຽນກະເລີຍເນາະ ກໍຄືວ່າເຂົາຂຽນມາແລ້ວ ແລ້ວກະແລ້ວໄປຊະ. ນັ້ນແລ້ວ ລືມທະນູ ລືມຫອກ ລືມດາບ ລືມອາວຸດປະຈຳກາຍ ໜີຈາກເພິ່ນເບິດ ປ່ອຍໃຫ້ພະອົງຢູ່ພຽງລຳພັງຜູ້ດຽວ. ຍັກ ນາກ ຄຸດ ຄົນທັນ ກຸມພັນ ຕ່າງໆ ສາລະພັດ ທ້າວມະຫາພົມຕ່າງໆ ສະຫຍາມເທວາທິລາດ ລືມດາບ. ເອົາ ຈັ່ງຊັ້ນແຫຼະ ໜີເບິດ. ນັ້ນແຫຼະ ພະອົງເຫຼືອເຈືອລຳພັງຜູ້ດຽວ ຕອນຖຽງກັນນັ້ນແຫຼະ. ຖຽງກັນ ມານມັນກໍເອົາໝູ່ມານເຂົານັ້ນແຫຼະ ເປັນພະຍານວ່າບັນລັງນີ້ຄູ່ກັນກັບເປັນຂອງເຮົາ. ຖ້າບໍ່ເຊື່ອກໍພະຍານດູ ມັນກໍຍົກມືໃສ່ກັນຕົວະ ຂອງເສນາມານເໝືອນກັນເນາະ. ສ່ວນຫາພະພຸດທະເຈົ້າບໍ່ມີຕິ ແຕ່ວ່າເພິ່ນມີສັດຈະ ຢາກວ່າລະ ເພິ່ນກໍລະລຶກເຖິງການສ້າງບາລະມີຂອງເພິ່ນເອງ. ເມື່ອຄັ້ງແລກ ທຳສັດຈະຍາທິຖານທີ່ຂ້າພະເຈົ້າຈັກປາດຖະໜາໂພທິຍານ ເມື່ອຄັ້ງການສະໄໝໃນໜໍ. ໂອ້ ສະໄໝນັ້ນຊື່ວ່າສຸດທິດາ ວິສຸດທິດາ ພຸ້ນ ແຕ່ສະໄໝພະພຸດທະເຈົ້າ ຫຍັງລະ ປຸນນະຣະ ແມ່ນບໍ່? ລືມລະ. ມັນໂດນໂພດ 40 ອະສົງໄຂເດ້ນະ ເວົ້າມານີ້. ນັ້ນແຫຼະ ແຕ່ສະໄໝພຸດທະເຈົ້ານັ້ນແຫຼະ ປຸຣານະທີປັງກອນ ປຸຣານະທີປັງກະໂຣ ສຳມາສຳພຸດທະເຈົ້າ ໄດ້ຕັ້ງອະທິຖານທີແລກ ໃນຂະນະນັ້ນເປັນປະຖົມ ເປັນປະຖົມ ເປັນປະຖົມມະເລີກ ຫຼື ປະຖົມ ພະພຸດທະເຈົ້າອົງນັ້ນເປັນປະຖົມ ພະປຸຣານະທີປັງກອນ ນັ້ນແຫຼະ ນັ້ນຄືອົງປະຖົມຂອງພຸດທະເຈົ້າໂຄດົມ. ແລ້ວກໍໄຫຼມາເລື້ອຍ ບາລະມີ 10 ເຕັມແລ້ວ ເມື່ອຄັ້ງສະໄໝພຸດທະເຈົ້າອົງນີ້ ບາລະມີ 20 ເຕັມແລ້ວ ແລະ ບາລະມີທັງ 30 ທັດນີ້ກໍມາໄດ້ຮັບພຸດທະທຳນາຍຈາກພະທີປັງກອນສຳມາສຳພຸດທະເຈົ້າ ໄຫຼມາເລື້ອຍ ໄຫຼມາເລື້ອຍ. ບໍ່ມີຜູ້ໃດເປັນປະຈັກພະຍານໃຫ້ໄດ້ ເພາະສິ່ງທັງຫຼາຍທີ່ເຮົາສັ່ງສົມໄວ້ໃນຂັນທະສັນດານອັນນີ້ ກໍຄືສິ່ງທີ່ເຮົາທຳໄວ້ເອງ ໂດຍສັດຈະອັນນີ້ນະ ມານກໍແຕກພາຍໄປເອງເດ້ລະ ຮູ້ຈັກບໍ່ລະ? ບໍ່ໄດ້ແມ່ນເດ້ວ່າ ອັນ ເຂົາວ່ານາງທໍລະນີມວຍຜົມເຮັດໃຫ້ນ້ຳໄຫຼ ພະຍາມານພັດໄປ ປະສານ້ຳສ່ຳນັ້ນເນາະ. ເອີຍ ຈັ່ງຊັ້ນແຫຼ້ວ. ແລ້ວກໍຍັງມີອີກຫຼາຍຄົນເຂົ້າໃຈວ່າ ເທວະດານະ ມາດີດພິນໃຫ້ເພິ່ນຟັງ ວ່າດີດພິນສາມສາຍ ພິນສາຍແລກມັນຍານເກີນໄປ ຕົວງາວ ຕົວງາວ ແລ້ວກໍວ່າ ພິນສາຍທີສອງມັນເຄັ່ງໂພດເລີຍຂາດ ປິງປັດບາດໜຶ່ງ ອັນພິນສາຍທີສາມມັນພໍດີ ແລ້ວເພິ່ນໄດ້ແນວທາງຈັ່ງຊັ້ນ ບໍ່ແມ່ນອີກ. ນີ້ກໍບໍ່ແມ່ນເດີ. ແລ້ວເທວະດາມາດີດພິນໃຫ້ຟັງ ວ່າກັບການເຫັນເທວະທູດກໍຄືກັນ ເທວະທູດບໍ່ແມ່ນເທວະດາມາແປງເດ້ ເພິ່ນເຫັນດ້ວຍສັນຍາຈິດຂອງເພິ່ນເອງ. ເພິ່ນອອກໄປທ່ຽວນຳບ້ານນຳເມືອງ ຢາກບໍ່ລະ? ກໍເລີຍໄປເຫັນຄົນເຖົ້າ ເພິ່ນບໍ່ເຄີຍເຫັນຄົນເຖົ້າ ເພາະວ່າພໍ່ແມ່ເພິ່ນຫ້າມ ບໍ່ຢາກໃຫ້ລູກນັ້ນເຫັນເຫດແຫ່ງຊິການໄດ້ບວດນີ້ສີ່ຢ່າງ ບໍ່ໃຫ້ມີຄົນແກ່ ໂຕພໍ່ກັບແມ່ເອງນະ ຫົວຫງອກກໍຍັງຍ້ອມໄວ້ ເຂົ້າໃຈບໍ່ລະ? ໃຫ້ຄິດວ່າຕ້ອງສະໜຸກສະໜານເພີດເພີນ ມີແຕ່ຄົນໜຸ່ມຄົນສາວຢ່າງດຽວ ເນຍ ເພິ່ນກັນເອົາໄວ້. ສຸດທ້າຍເພິ່ນກໍລັກອອກໄປກັບພະອານົນຄືເກົ່າຫັ້ນລະ ບໍ່ແມ່ນ ກັບນາຍສັນນະ ກັບພະສັນນະ ກໍໄປເຫັນຄົນເຖົ້າຍ່າງສັກໄມ້ເທົາງຸກງັກງຸກງັກ ສັນທະ ສັນທະ ສັນນະ ອັນແມ່ນຫຍັງ ອັນເຈົ້າຈັ່ງຊັ້ນ? ຄົນເຖົ້າ ຄົນເຖົ້າເປັນຈັ່ງຊັ້ນ. ເຮົາກໍຊິເຖົ້າຄືກັນ ກໍເຖົ້າຕົວະເນາະ ເຮົາກໍຊິເຖົ້າຄືກັນຕົວະ ນັ້ນ ສະເທືອນມາແລ້ວ. ບັດນີ້ກໍໄປເຫັນຄົນປ່ວຍ ເພິ່ນລອບເມືອງເອົາເອງ ເພິ່ນໄປທ່ຽວຂອງເພິ່ນເອົາເອງ ເພິ່ນໄປເຫັນເປັນໄຂ້ຈັບສັ່ນງອກໆໆຢູ່ນັ້ນນະ ແມ່ນຫຍັງຄືເປັນຈັ່ງຊັ້ນ? ຄົນປ່ວຍ ໄອ້ສັນນະກໍບອກ ອັນນັ້ນຄົນປ່ວຍ. ເອົ້າ ເຮົາກໍປ່ວຍເປັນຢູ່ບໍ່ຊັ້ນ? ປ່ວຍເປັນຫຍັງຊິບໍ່ປ່ວຍນີ້ ກໍຖຽງກັນໄປ. ຕໍ່ມາມື້ໃໝ່ມາກໍໄປເຫັນຄົນຕາຍ ເຂົາເອົານອນໄປເທິງກອງຟອນ ຈັກ ນອນໄປເທິງກອງຟອນໄມ້ ຄືຄົນແຕ່ກີ້ເຜົາກັນນັ້ນແຫຼະ ຫາກບໍ່ແມ່ນງາມຈັ່ງຊີ້ເດ້ ກອງຟືນສຸມກັນເຂົ້າຊື່ໆ ແລ້ວກໍຄ້າງໄວ້ເລີຍເດ້. ແລ້ວພໍດີເຂົາກໍຈຸດໄຟເຜົາພໍດີ ກໍຖາມນາຍສັນນະອີກ ສັນນະ ອັນນັ້ນແມ່ນຫຍັງ? ອັນນັ້ນແຫຼະຄົນຕາຍ. ຄົນຕາຍບໍ່ມີຄວາມໝາຍຫຍັງເດ້ ເຂົາກໍຊິເຜົາຖິ້ມຕົວະ ເຮົາກໍຕາຍບໍ? ນັ້ນ ຊັ້ນຕົວະ ເພິ່ນເຫັນເອົາເອງ ບໍ່ແມ່ນເທວະດາ. ຄຳວ່າເທວະທູດນີ້ ບໍ່ໄດ້ແປວ່າເທວະດາມາແປງ. ເພິ່ນເຫັນໃນຂອງເພິ່ນເອງຫັ້ນແຫຼະ ເພິ່ນກໍຮູ້ໃນຂອງເພິ່ນເອງ ແລະ ຄວາມເຂົ້າໃຈຜິດຫຼາຍຢ່າງໂພດ ທີ່ພວກເຮົາເຂົ້າໃຈຜິດ ພວກເຮົາບໍ່ຮູ້ຄວາມຈິງ. ເຫັນສະມະນະກໍບໍ່ແມ່ນວ່າມີເທວະດາມາແປງເປັນພະແບບນີ້ມາບວດໃຫ້ເບິ່ງເດ້. ກໍເພິ່ນເຫັນລືສີຂີ້ໄພທຳມະດານີ້ແຫຼະ ເພິ່ນເຫັນລືສີນັ້ນເປັນນັ່ງສະຫງົບງຽບຢູ່ ມາຄືສະຫງົບເຢັນດີແທ້ຄົນຜູ້ນີ້ນະ ຈັ່ງຊີ້ເດ້ລະ. ນີ້ຕ່າງຫາກເລີຍເປັນເຫດໃຫ້ໄປບວດກໍດີ ນັ້ນແຫຼະ. ໂອ້ ເວົ້າຍ້ອນໜ້າຍ້ອນຫຼັງຢູ່ເນາະ ມັນລຽງລຳດັບບໍ່ໄດ້ເດ້ແນວໝູ່ນີ້ ແລ້ວແຕ່ມັນຊິຜຸດຂຶ້ນມາໃຫ້ເວົ້າ ຢາກວ່າລະ ນັ້ນແຫຼະ. ຈົນສຸດທ້າຍແລ້ວກໍ ເມື່ອມານໜີໄປແລ້ວ ດຳລົງຄົງສະຕິໃຫ້ໝັ້ນຢູ່ກັບອານາປານະສະຕິນີ້ ທຳຄວາມຮູ້ສຶກຕົວທົ່ວພ້ອມຢູ່ພຽງກັບລົມຫາຍໃຈ ແມ່ນຫຍັງຊິເກີດຂຶ້ນກໍຊ່າງ ລະລຶກຊາດແຕ່ຫົນຫຼັງໄດ້ ອະຕີຕະສັງສະຍານເກີດຂຶ້ນ ພາບນິມິດຕ່າງໆທີ່ມັນຝັງຢູ່ໃນຈິດ ທີ່ມັນເຄີຍສັ່ງສົມມາ ເກີດຂຶ້ນຕັ້ງຊາດນັ້ນຊາດນັ້ນຊາດນັ້ນ ໄລ່ເບິ່ງກໍຫາໝ່ອງຈົບບໍ່ໄດ້ ຈົນໄດ້ເລີກ ເຂົ້າໃຈບໍ່ລະ? ນັ້ນແຫຼະ ໄລ່ສຸດໄປຫາພະປຸຣານະທີປັງກະໂຣ ພະພຸດທະເຈົ້າອົງນັ້ນ ໄລ່ໄປອີກ ບໍ່ຈົບ ຢຸດຄືນມາ ໄລ່ໄປຂ້າງໜ້າ ນັ້ນແຫຼະ ອະຕີຕະສັງສະຍານ ອະນາຄະຕະສັງສະຍານ ແລ້ວກໍປຸບເພນິວາສານຸສະຕິຍານ ໄລ່ໄປເລື້ອຍ ນັ້ນແຫຼະ ຈົນເຖິງທີ່ສຸດກໍໄປເຫັນຕັນຫາຂອງເຈົ້າຂອງເອງ ຢາກວ່າລະ ເພິ່ນຈັ່ງເວົ້າຄຳວ່າງໃດລະ ອະເນກະສັງສາຍັງ ສັງສາລັງລະ. ຕັ້ງແຕ່ພົບຊາດຫາປະມານບໍ່ໄດ້ ຕັນຫາເຈົ້າເອີຍ ເຮົາໄດ້ພົບທ່ານແລ້ວ ເຮົາຈະຫັກທ່ານດ້ວຍເຂົ້າ ຈັ່ງວ່າ ຈັ່ງວ່າ ອະຍະມັນຕິມາຊາຕິ ນັດຖິທານິ ປຸນັບພະໂວຕິ ອິທະມະໂວຈະ ນີ້ ຊາດນີ້ຈັກເປັນຊາດສຸດທ້າຍຂອງເຮົາ ບັດນີ້ໄມ່ມີພົບອີກ ນີ້ ຈັ່ງໄລ່ຕົວນີ້ອອກມາ ເພິ່ນຈັ່ງວ່າບັນລຸໂພທິຍານ ແຕ່ວ່າທ່ານໄດ້ບັນລຸສັບພັນຍຸຕະຍານ ຈັກບໍ່ລະ? ບັນລຸໂພທິຍານກ່ອນ ຮູ້ຈັກຫຼັກການໃນການສະແດງສັ່ງສອນທຳ ເພື່ອໃຫ້ສັບພະສັດທັງຫຼາຍນີ້ໄດ້ບັນລຸອະລະຫັນໄດ້. ແຕ່ຍັງມີອີ່ຫຍັງທີ່ເລິກເຂົ້າໄປກວ່ານັ້ນ ແລ້ວກໍໄປເຫັນສັບພະສັດແສນໂກດໂລກະທາດ ຕາເຫັນ ທິບພະຈັກຂຸພຸ້ນເດ້ ບໍ່ແມ່ນຕາເຮົາເດ້ ຈັກວ່າລະ. ແຕ່ວ່າບໍ່ທັນເຂົ້າສູ່ຕາປັນຍາ ຕາເຫັນສັບພະສັດຫາປະມານບໍ່ໄດ້. ອັນນັ້ນແຄ່ເຫັນ ອັນນັ້ນແຄ່ໄດ້ຍິນ ອັນນັ້ນແຄ່ໄດ້ຍິນສຽງເຂົາເວົ້າໂດຍພາສາ ຈົນກວ່າວ່າສື່ສານ ແລະ ພາສາ ຮູ້ແຈ້ງທັງໄດ້ ຈົນນິລຸດຕິຕ່າງໆໄດ້. ຮູ້ວ່າເຂົາພວກນີ້ກຳເນີດມາຈາກໃສ ໃຊ້ພາສາໃດ ອາຫານໃດ ມີຊີວິດຄວາມເປັນຢູ່ໄດ້ອາຍຸເທົ່າໃດ ແລະ ສື່ສານໄດ້ເບິດທຸກພາສາ ເບິດທຸກພາສາ ແມ້ກະທັ່ງໄຮ່ໄສ້ເດືອນໝູ່ນັ້ນລະ ຮູ້ຈັກບໍ່ລະ? ເບິດເລີຍ ພາສາຫຍັງກັບພາສາຄົນ ແລະ ຈຶ່ງຊື່ວ່າບັນລຸສັບພັນຍຸຕະຍານ. ສິ່ງທີ່ພະອົງໄມ່ຮູ້ເປັນອັນໄມ່ມີ ເລີຍເອີ້ນວ່າອະນາວະລະນະຍານ. ແລ້ວກໍໄລ່ເບິ່ງສັບພະທາດບາດນີ້ ນານາທາຕຸຍານະ ທີ່ພວກເຮົາພາກັນທ່ອງໆຢູ່ນີ້ ຮູ້ຈັກບໍ່ລະ? ສັບພະທາດທັງເບິດ ໄລ່ເບິ່ງແລ້ວ ເພິ່ນຮູ້ຈັກເບິດລະ ດີບຸກເຫຼັກໃນຫັ້ນນະ ຮູ້ຈັກເບິດ ແຮ່ໃສແຮ່ເອີດ ເພິ່ນຮູ້ຈັກເບິດນັ້ນແຫຼະ ແຕ່ວ່າເພິ່ນເອົາມາລວມເປັນທາດທັງສີ່ ຮຽກວ່າດິນ ນ້ຳ ລົມ ໄຟ ດິນ ນ້ຳ ໄຟ ລົມ ນັ້ນແຫຼະ ນັ້ນແຫຼ້ວ ຂະໜາດນັ້ນ. ບາດນີ້ພວກເຮົາບໍ່ຕ້ອງຍາກດອກ ຟັງແລ້ວບໍ່ ມື້ກີ້ນີ້ ຢູ່ໃນລົມຫາຍໃຈກັບອັນນີ້ ລົມຫາຍໃຈນີ້ກັບການຊົງຊານຈະເລີນຊານດ້ວຍລົມຫາຍໃຈ ອານາປານະສະຕິ ຢ່າໜີອອກຈາກກາຍ ຢ່າໜີອອກຈາກຄວາມຮູ້ສຶກໃນກາຍ ເອົາໂຕຄວາມຮູ້ສຶກໃນກາຍ ຄືໜ່ວງໆຢູ່ຫົວນີ້ ໜ້າຜາກນີ້ ຫົວນີ້ ຫຼືທ່າມກາງອົກກໍໄດ້ ຈັກບໍ່ລະ? ແມ້ນອະໄລຈະເກີດຂຶ້ນ ຈິດໄມ່ຄິດ ໄມ່ນຶກ ໄມ່ປຸງ ໄມ່ແຕ່ງ ໄມ່ສະແຫວງຫາໃນຄວາມຢາກໄດ້ ຫຼືຢາກເປັນ ສຸກຫຼືທຸກມັນບໍ່ມີດອກ ຖ້າບໍ່ຄິດ ບໍ່ນຶກ ບໍ່ປຸງ ບໍ່ແຕ່ງ ຢູ່ກັບມັນຈົນເທົ່າຕາຍ. ທຳໃຫ້ບ່ອຍ ທຳໃຫ້ມາກ ທຳໃຫ້ຊິນ ຈັກບໍ່? ຊິນ. ບາດຊິຕາຍພຸ້ນ ມັນຊິໄດ້ມີຄວາມໝາຍຂະໜາດໃດ ຈັກບໍ່ລະ? ພວກເຮົາຊິເອົາໄວ້ໃຊ້ຕອນຕາຍເບິດນັ້ນແຫຼະ ຈັກບໍ່? ແຕ່ວ່າຄືບໍ່ເຮັດໃຫ້ມັນຊິນ ຊິນ ຊານ ເສີຍຊັ້ນຕົວະ ບາດນີ້ ຈັກບໍ່ລະ? ຈົນຊິນແລ້ວ ໃນຊານ ໃນການເພັ່ງຢູ່ກັບສິ່ງນີ້ ລົມຫາຍໃຈນີ້ກັບຄວາມຮູ້ສຶກໃນກາຍ ນະຈຸດໃດຈຸດໜຶ່ງ ໃຫ້ມັນເປັນວິຫາລະທຳ ໃຫ້ມັນເປັນເຄື່ອງຢູ່ເດີ້. ນີ້ເປັນເຄື່ອງຢູ່ຂອງອະລິຍະເຈົ້າທັງຫຼາຍ ຄືລົມຫາຍໃຈນີ້ ຫຼືການຊົງຊານ ໜຶ່ງ ສອງ ສາມ ສາມ ສອງ ໜຶ່ງ ຫຼື ສີ່ ຫ້າ ຫົກ ເຈັດ ແປດ ກໍແລ້ວແຕ່ມັນຊິເຂົ້າໄປເອງ. ແຕ່ວ່າເຮົາເອົາແຄ່ນີ້ກໍພໍ ຢ່າເພິ່ງຄາດຄະເນໄປ ໃຫ້ມັນເປັນສາກ່ອນ. ໝາຍເຖິງ ໜຶ່ງ ສອງ ສາມ ໜຶ່ງ ໝາຍເຖິງຮູ້ລົມຫາຍໃຈເຂົ້າອອກ ຕະຫຼອດທັງມີອາການປີຕິເກີດຂຶ້ນຕົງກາງລະຫວ່າງຄິ້ວເຮົານີ້ແຫຼະ ໜ້າຜາກເຮົານີ້ແຫຼະ ເອີ້ນວ່າຊານທີໜຶ່ງ ເປັນເຄື່ອງຢູ່ ເປັນວິຫາລະທຳ ເປັນເຮືອນແຫ່ງໃຈ ເພື່ອບໍ່ໃຫ້ມັນໜີໄປມີຄວາມຮູ້ສຶກພໍໃຈກັບໄມ່ພໍໃຈກັບບຸກຄົນ ສັດ ສິ່ງຂອງ ດິນ ຟ້າ ອາກາດ. ນີ້ອາກາດໜາວແມ່ມຶງແທ້ນີ້ ຈັກບໍ່ລະ? ຮ້ອນກໍຮ້ອນແມ່ມຶງແທ້ນີ້ ມັນສູນແລ້ວນັ້ນເນາະ. ແລະດິນ ຖ້າເຮົາໄປຫັ້ນນີ້ວ່າແຂງແທ້ ແມ່ນບໍ່ລະ? ນັ້ນແຫຼະ ຫຼາຍໆຢ່າງທີ່ເວົ້າມາເລື້ອຍໆນັ້ນແຫຼະ. ໃຫ້ຢູ່ນີ້ປະຖະມະຊານ ເປັນວິຫາລະທຳ. ບາງຄົນກໍຢູ່ໂດຍປະຖະມະຊານ ຮູ້ລົມຫາຍໃຈເຂົ້າອອກ ຕະຫຼອດທັງມີອາການປີຕິຢ່າງໃດຢ່າງໜຶ່ງເກີດຂຶ້ນ. ແຕ່ວ່າ ນະທີ່ນີ້ ສະຖານທີ່ແຫ່ງນີ້ ເຮົາຕັ້ງຂຶ້ນມາເພື່ອເປັນຈຸດເດັ່ນ ເພື່ອໃຫ້ຮູ້ສຶກຕົວໄດ້ ແລ້ວກໍຈັບໄດ້. ເມື່ອທຳໄດ້ເມື່ອໃດ ກໍລະລຶກໄດ້ເມື່ອນັ້ນ ຮູ້ສຶກຕົວໄດ້ເມື່ອນັ້ນ ໃຫ້ມັນຊິນ. ຊານທີສອງ ແມ່ນເຮົາບໍ່ຄິດເຖິງລົມຫາຍໃຈ ມີສະເພາະອາການປີຕິເກີດຂຶ້ນ ປີຕິສຸກເອກະຄະຕາ ນີ້ກໍຕັ້ງໝັ້ນເປັນໜຶ່ງແລ້ວ. ອັນທີສາມ ຈິດກໍເບົາ ກາຍກໍເບົາ ເພິ່ນວ່າສຸກເອກະຄະຕາ ໝາຍເຖິງຄວາມສະຫງົບນິ່ງ ທັງໆທີ່ຕາມືນຢູ່ເຫັນຢູ່ນີ້ແຫຼະ. ສະມາທິຂອງເຮົາບໍ່ນິຍົມການຫຼັບຕາ ເຮົານິຍົມການລືມຕາ. ຫຼັບຕາແລະລືມຕາທຳໃຫ້ໄດ້ສະເໝີກັນ ຈັກບໍ່ລະ? ບໍ່ແມ່ນຫຼັບຕາ. ຄຳວ່າສະມາທິ ຖ້າມັນຊິນແລ້ວ ໄມ່ໃຊ່ເຂົ້າ ແລ້ວກໍໄມ່ໃຊ່ອອກ ຈັກບໍ່? ບໍ່ມີເຂົ້າ ບໍ່ມີອອກ ຕັ້ງໝັ້ນຢູ່ຈັ່ງຊັ້ນ. ເອົາອີ່ຫຍັງມາເປັນຕົວຕັ້ງ? ກາຍ ກາຍ ເວທະນາ ຈິດ ຈິດ ເວທະນາ ກາຍ ຢູ່ໃນຫຼັກຂອງສະຕິປັດຖານສີ່ ກາຍ ເວທະນາ ຈິດ ທຳ ທຳ ເວທະນາ ຈິດ ກາຍ ລວມຢູ່ໃນນີ້ໝ່ອງດຽວ. ຈິດໜຶ່ງເພັ່ງຢູ່ໃນອາລົມທີ່ເປັນໜຶ່ງ ຄືອຸເບກຂາ. ເຮັດທຳໃຫ້ບ່ອຍ ທຳໃຫ້ມາກ ແລ້ວກໍເກີດຄວາມເຄີຍຊິນ. ເພາະທຸກຄົນຕ້ອງຕາຍ. ໃຜຕາຍຢູ່ໃນລົມຫາຍໃຈນີ້ ໃຜຕາຍຢູ່ໃນລົມຫາຍໃຈນີ້ ອຸນາໂລມນີ້ ບໍ່ຕ້ອງມາເກີດ. ເຂົ້າໃຈບໍ່ລະບາດ? ເພາະຫຍັງ? ເພາະວ່າຄວາມຄິດຂອງເຮົາບໍ່ໄປຫາບຸກຄົນສັດສິ່ງຂອງ. ເຮົາຊິນຢູ່ໃນລົມ ເຮົາຊິນຢູ່ນີ້. ເຂົ້າໃຈແລ້ວບໍ່? ເລີ່ມດັງຂຶ້ນ ດັງຂຶ້ນ ສູນແລ້ວເດ້ບາດນີ້. ເຮົາຊິນຢູ່ໃນລົມຫາຍໃຈກັບອຸນາໂລມນີ້ ສຳລັບຜູ້ທີໜຶ່ງ ໝາຍເຖິງຊັ້ນທີໜຶ່ງ. ອັນທີສອງ ອັນເປັນເຄື່ອງຢູ່ ເວລາທຳການທຳງານນີ້ຊົງຢູ່ ໝາຍເຖິງຊັ້ນທີສອງນີ້ ຢູ່ນີ້ ຢູ່ໃນໜ້າຜາກເຮົານີ້ ໜ່ວງໆນີ້. ບາງທີມັນກໍໜວກເໜືອກໜູໜາເບິດຫົວ ບາງທີມັນກໍລົງມາໜ້າອົກກະຈ້າງ. ໃຫ້ຮູ້ສຶກໂຕ ຢ່າໜີອອກຈາກຄວາມຮູ້ສຶກໂຕ. ຄຳວ່າຮູ້ສຶກໂຕນີ້ເປັນອຸເບກຂາທັງນັ້ນ. ສ່ວນມາກເຮົາບໍ່ຮູ້ສຶກໂຕໃນຕົວເອງ ໄປພໍໃຈນັ້ນພຸ້ນ ໄປຮູ້ສຶກກຽດຄົນນັ້ນ ລັກຄົນນັ້ນ ເຫັນບໍ່? ພໍໃຈ ແລະ ໄມ່ພໍໃຈບຸກຄົນ ສັດ ສິ່ງຂອງ. ແຕ່ຖ້າເຮົາຮູ້ສຶກໂຕ ນະຈຸດໃດຈຸດໜຶ່ງ ທ່າມກາງອົກກະຈ້າງ ກາງໜ້າຜາກ ກາງຫົວກໍຕາມ ແຕ່ສຸດທ້າຍຢ່າລືມວ່າ ຄົນເຮົາບາດຊິຕາຍມານີ້ ມັນຕ້ອງກັບມາລົມຫາຍໃຈ. ໃຊ່ບໍ່ລະ? ໄອ້ໜ່ວງໆນີ້ເປັນເຄື່ອງຢູ່ ທຳງານງອກໆຢູ່ນີ້ ລ້າງຖ້ວຍກະຊ່າງ ໜ່ວງໆຢູ່ນີ້ ມັນໜ່ວງໆບົນຫົວກະຊ່າງ ຢູ່ກາງອົກກະຊ່າງ ທຳງານກະທຳໄປ. ເດີນຈົງກົມກໍເດີນໄປກັບສິ່ງນີ້ ບໍ່ໃຫ້ໄປເດີນນຳກ້າວ ບໍ່ໄດ້ໄປນັບອີ່ຫຍັງລະ ໃຫ້ຝຶກແບບນີ້. ສຳລັບເຮົາຝຶກແບບນີ້ ເຂົ້າໃຈບໍ່ລະ? ນັ້ນແຫຼະ. ບາດສຸດທ້າຍມາ ເປັນຫຍັງຈຶ່ງບອກວ່າເກີດຫຍັງຂຶ້ນກໍຊ່າງ ພວກເຈົ້າຕົກໃຈເລື່ອງໃດກໍຊ່າງ ກັບມາລົມຫາຍໃຈກ່ອນທີໜຶ່ງ ປັບ ກໍມາລົມໂພດ ຢ່າໄປຄິດນຳອັນແນວເຮັດໃຫ້ຕົກໃຈ ເຂົ້າໃຈບໍ່ລະບາດນີ້? ຫຼືຜີວາບມາຈັ່ງຊີ້ປຶບ ກໍຢ່າໄປຄິດນຳມັນ ຢູ່ກັບລົມ ຢູ່ກັບອຸນາລົມເໝືອນເດີມ ຢູ່ກັບໜ່ວງໆເໝືອນເດີມ. ແມ່ນມັນຊິແລບລີ້ນປີ້ນຕາງໃດກໍຊ່າງ ເອົາມີດໄປນຳ ຕັດລີ້ນມາຈີ່ກິນເນາະ ຄືງົວຄືຫຍັງນີ້ແໝ ແຊບເນາະ. ມັນຫຼາຍອົງຢູ່ເດ້ລະ ເພິ່ນເຫັນຢູ່ໃນນີ້ກໍດີເນາະ. ເຮົາຖາມຢູ່ເດ້ລະ ເຮັດຈັ່ງໃດ? ບໍ່ໄດ້ເຮັດຫຍັງ ເບິ່ງມັນຊື່ໆນີ້ວ່າຊັ້ນ. ຖືກຕ້ອງ ຖ້າບໍ່ຊື່ໆກໍຕ້ອງຫູຍິນແໝ ຫວງໂລດແລ້ວວ່າ. ອ້າວ ຕາບັກໃຫຍ່ ຕາສ່ອງກຳປັ້ນກໍມີເວີຍ ສະລືດມານັ້ນ ສ່ອງແສງພ້ອມ ມັນແມ່ນ ເຮົາກໍມອງເຫັນທາງນຳມັນໄດ້ ເຫັນຮຸ່ງນຳມັນເດ້. ຕານີ້ອອກແສງນີ້ ບໍ່ແມ່ນແດງເດ້ ອອກຄືໄຟໝໍ້ແບັດຂາວໆ ແຍງໄປ ມັນຫຼຽວໄປທາງໃດ ມັນກໍເຫັນໄປນຳມັນເດ້. ນັ້ນແຫຼ້ວ ບາດມາຫາເຮົາມັນຢ້ານຈັ່ງໃດບຸ ເບິ່ງ ກູຊິກິ້ມຕາມຶງວ່າ. ມາຮອດນ້ອຍລົງ ນ້ອຍລົງ ທໍ່ໝານີ້ ໂອ້ຍ ນ້ອຍ ໝານ້ອຍໆແໝ ໝາກະປຸກແໝ ກັບແດັບກັບແດັບມາແໝ. ແລ້ວຜູ້ໃດເຫັນຍັງວ່າ ຖ້າສູຢ້ານສູເອົາຂອງໄປນຳ ເກັບເອົາຜີມາໄວ້ແຕ່ປົນຫັ້ນດອກ ກໍບໍ່ມີແນວກິນ ກິນແມງຜີແລ້ວດອກ. ເວົ້າຕະຫຼົກແຕ່ຈິງເດ້ ຢາກວ່າລະ. ແຕ່ເນນນ້ອຍນະໂມມັນຍັງເຫັນເລີຍ ເຕັ້ນຂະດັດຂະດັດ ມັນກໍວ່າໄປ. ດຽວຫຼັງເອົາຂອງໄປນຳເດີ ຖ້າມຶງບໍ່ໄດ້ມາ ກູຊິອອມມຶງນີ້ແຫຼະວ່າ ຈັ່ງຊັ້ນແຫຼ້ວ. ເອົາ ສະມາທານ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ອິມາຫັງ ພະຄະວາ ອິມາຫັງ ພະຄະວາ ອັດຕະພາວັງ ອັດຕະພາວັງ ຕຸມຫາກັງ ຕຸມຫາກັງ ປະລິດຈະຈາມິ ປະລິດຈະຈາມິ ຂ້າແຕ່ອົງສົມເດັດ ຂ້າແຕ່ອົງສົມເດັດ ພະຜູ້ມີພະພາກເຈົ້າຜູ້ຈະເລີນ ພະພາກເຈົ້າຜູ້ຈະເລີນ ຂ້າພຸດທະເຈົ້າທັງຫຼາຍ ຂ້າພະພຸດທະເຈົ້າທັງຫຼາຍ ຂໍຖວາຍຊີວິດ ຂໍຖວາຍຊີວິດ ແດ່ອົງສົມເດັດ ແດ່ອົງສົມເດັດ ພະສຳມາສຳພຸດທະເຈົ້າ ພະສຳມາສຳພຸດທະເຈົ້າ ຂ້າພຸດທະເຈົ້າທັງຫຼາຍ ຂ້າພະພຸດທະເຈົ້າທັງຫຼາຍ ຂໍອາລາທະນາບາລະມີ ຂໍອາລາທະນາບາລະມີ ພະພຸດທະເຈົ້າທຸກໆພະອົງ ພະພຸດທະເຈົ້າທຸກໆພະອົງ ພະປັດເຈກະພຸດທະເຈົ້າທຸກໆພະອົງ ພະປັດເຈກະພະພຸດທະເຈົ້າທຸກໆພະອົງ ພະທຳ ພະທຳ ພະອະລິຍະສົງທັງຫຼາຍ ພະອະລິຍະສົງທັງຫຼາຍ ຄູບາອາຈານທັງຫຼາຍ ຄູບາອາຈານທັງຫຼາຍ ສືບໆກັນມາ ສືບໆກັນມາ ມີພໍ່ແມ່ຄູບາອາຈານ ມີພໍ່ແມ່ຄູບາອາຈານ ອົງຫຼວງຕາບົວຍານະສຳປັນໂນເປັນທີ່ສຸດ ອົງຫຼວງຕາບົວຍານະສຳປັນໂນເປັນທີ່ສຸດ ຂໍໄດ້ໂປດຍົກຈິດ ຂໍໄດ້ໂປດຍົກຈິດ ຂອງຂ້າພະເຈົ້າຂຶ້ນສູ່ພາວະ ຂຶ້ນສູ່ພາວະ ພະກຳມະຖານທັງ 40 ພະກຳມະຖານທັງ 40 ພະປີຕິທັງຫ້າ ພະປີຕິທັງຫ້າ ພະວິປັດສະນາຍານທັງເກົ້າ ພະວິປັດສະນາຍານທັງເກົ້າ ຈົ່ງມາບັງເກີດປາກົດ ຈົ່ງມາບັງເກີດປາກົດ ໃນກາຍທະວານ ໃນກາຍທະວານ ໃນວະຈີທະວານ ໃນວະຈີທະວານ ໃນມະໂນທະວານ ໃນມະໂນທະວານ ຂອງຂ້າພະພຸດທະເຈົ້າ ຂອງຂ້າພະພຸດທະເຈົ້າ ໃນການບັດດຽວນີ້ເຖີດ ໃນການບັດດຽວນີ້